ဆန္ဒမူညာယူရမယ့်ပုဂ္ဂိုလ်မျိုးတွေခေတ်ဆက်ဆက်မှာပေါ်ပေါက်ခဲ့မှုတွေကမ္ဘာသမိုင်းမှာပဲဖြစ်ဖြစ်မြန်မာသမိုင်းမှာပဲဖြစ်ဖြစ်ဆန္ဒမူညာယူရမယ့်ပုဂ္ဂိုလ်မျိုးတွေလောကရဲ့တကယ်စံကြရဖြစ်လို့ ဆန္ဒပုဂ္ဂိုလ်ကသူပုဂ္ဂိုလ်များရဲ့ဆန္ဒမူနာအတူယူလို့လောကကြီးရဲ့ရှိပွားတိုးတက်ရေးကိုအထောက်အကူနိုင်ရတာဖြစ်ပါတယ်။ဆန္ဒမူနာယူရမယ်ဆိုတဲ့နေရာမှာဆရာဆရာကိစ္စများမှာဆန္ဒမူနာအဖြစ်မှတ်တမ်းတင်ရတဲ့ပုဂ္ဂိုလ်မျိုးတွေကိုစုလို့မယ်။စုပွားရေးနဲ့ဖြစ်စေ ဘာသာရေးနဲ့ဖြစ်စေလူမှုရေးနဲ့ဖြစ်စေကိုချင်းတရားကကလည်းဖြစ်စေသံဃာမူနာယူရမယ့်ပုဂ္ဂိုလ်တွေဆိုတာတခိတ္တခါရှိခဲ့တာလေးကြည့်တယ်ဘုရားမြတ်စွာဘုရားတောင်းကံကလာတော့မှာလဲဘုရားရဲ့ရုံးမှုနဲ့ပတ်သက်ပြီးသံဃာမူနာယူရမယ့်ပုဂ္ဂိုလ်ဟာအာလောကိယတဲ့အတိုင်း အန္တာထပိဋိကဆိုတဲ့တချင်းကြီးကသံဃာမူနာယူရမယ့်ပုဂ္ဂိုလ်။သူရဲ့ပင်ကိုယ်ရင်းဖြစ်တဲ့သုဒ္ဓတ္တဆိုတဲ့နာမည်ကြောင့်ကြောက်ွယ်သွားပြီးတော့သူရဲ့စေတနာဆွမ်းအာဒရာဆွမ်းအားတွေကိုပေါ်ပြတဲ့အန္တာထပိဋိကတဲ့ကုပ္ပယမဲ့ဆန္ဒနဲ့တောင်းရမဲ့ပုဂ္ဂိုလ်တွေကိုအခမဲ့ စေတနာသရာတရားရဲ့ရောစွာကျူးလွှင်းဆောင်ရှောက်လာတဲ့ပုဂ္ဂိုလ်အနာထပိဋိကတို့ဒါလည်းသံဃာနိုင်ရောတဲ့ပုဂ္ဂိုလ်ပြအမျိုးသမီးတွေတဲ့ကချိန်လဲဆိုလို့ရှိရင်ဝိသခါချောင်းအမှိုက်ကြီးဆံဃာနိုင်ရောတဲ့ပုဂ္ဂိုလ်တွေအမျိုးသမီးဘဝနဲ့အမြဲတမ်းတန်ဖိုးချီးမလာတဲ့ပုဂ္ဂိုလ်ရောကြီးလို့ဆောက်လို့တယ်သံဃာပုဂ္ဂိုလ်တွေမဆောက်လို့နိုင် ဒါကြောင့်ဝိရကကြောင်းမှကြီးရတယ်ဆန္ဒမူနာယူရတဲ့ပုဂ္ဂိုလ်တွေမှာပါတယ်ပေါ့။ဒါကလူရေးတန်ရေးကဆန္ဒမူနာယူရတဲ့ပုဂ္ဂိုလ်ဖြစ်ပုဂ္ဂိုလ်ညာ။ဉာဏ်တရားဤကလည်းရှိရတယ်။ယုတ်သိတဲ့ပုဂ္ဂိုလ်တွေကလည်းရှိရတယ်ဆန္ဒမူနာယူရတဲ့ပုဂ္ဂိုလ်။အင်းမြတ်သမိုင်းကိုကြည့်မယ်ဆိုလို့ရှိရင် ကျွေးကွေးနေတဲ့မြန်မာနိုင်ငံတော်ကြီးကိုစီလုံးကြီးရွတ်တော်အောင်သစုကြီးဖြစ်အောင်ပထမမြန်မာနိုင်ငံတော်ကြီးကိုတည်ထောင်ပြီးတော့ဒီကနေ့ခေတ်ကိုယ်ပိုင်နေကြတဲ့ခြေတော်ဝါရဘုရားသာသနာထောင်သာအောင်လုပ်သွားတဲ့နေရာမှာစံပြဖြစ်တဲ့အာမေရုဒ္ဓလို့ခေါ်တဲ့အလောယထာမင်းကြီးရဲ့ဆန္ဒမူနာယူရတဲ့ပုဂ္ဂိုလ်တွေ အဲဒီကိုကြီးပွားတော့တဲ့အောင်လုပ်ပြီးတော့ခြေတော်ဝါဒသာသနာတော်ကြီးပွင့်လင်းအောင်ဆောင်ရွက်တော်တဲ့ပုဂ္ဂိုလ်ဖြစ်ဆန္ဒမူနာယူရတဲ့ပုဂ္ဂိုလ်ပဲသို့တူပဲနာရမင်းကြီးကိုဆက်ခံခဲ့တဲ့ဈာန်စံသားမင်းတို့လည်းဆန္ဒမူနာယူရတဲ့ပုဂ္ဂိုလ်ပဲထို့နောက်မှာကျွေးကွဲသွားတဲ့မြန်မာနိုင်ငံတော်ကြီးကိုပြန်လည်ပြီးစီရင်နိုင်တဲ့ ဘယ်နောက်မေးတရားကြီးလို့နောက်ဆုံးမှာအခုလက်ရှိဂျီဘုံမြန်မာနိုင်ငံတို့ခေါ်ရတဲ့ဂျီဘုံအတိုင်းတာတဲ့ကျေဝန်းနဲ့နိုင်ငံတော်ကြီးကိုနောက်ဆုံးတည်ဆောက်သွားတဲ့လောင်မေးတရားကြီးလို့ဆိုတာဆန္ဒမူနာယူရောဆူဆင်းသွားတဲ့ပုဂ္ဂိုလ်ဒါမြန်မာကလိုင်းမှာချေရှားတဲ့ပုဂ္ဂိုလ်ဒါကနိုင်ငံရေးနဲ့သက်သက်ပြီးတော့ ဒီနေ့ဒီမြန်မာလို့ကမ္ဘာမှာပြောလို့ရအောင်မြန်မာနိုင်ငံလို့ဆိုပြီးဘုရားနိုင်ငံကြီးကမြေပုံတစ်ခုအနေနဲ့ပေါင်းဝင်နိုင်အောင်ဆောင်ရွက်သွားခဲ့တဲ့ပုဂ္ဂိုလ်ကြီးဖြစ်ဆန္ဒမူနာယူရတဲ့ပုဂ္ဂိုလ်ကြီးကိုချင်းတရားနဲ့ပတ်သက်လာလို့ရှိရင်ချမ်းကိစ္စတွေနဲ့ပတ်သက်လာလို့ဆန္ဒမူနာယူရတဲ့ပုဂ္ဂိုလ်ကြီးရှိသေးတယ်ဓမ္မသမိုင်းမှာအများကြီးရှိတယ်ပေါ့ဆိုတော့
Bakankigat. Adyachiyenga tulitiya kambuya bu teyambuya jayenga da kamatari sore kabhyaru yegele. Yegele diyo adyachiyenga anada duriya amachiyan. Sayyavara yeya kandi nalonga ne pata diyo sanuna yuanga kubutu uwe kamele. Chudu chaja tumayma matamwe ne kubutu. Narku meya dalo kore. အမတ်ကြီးတယောက်အမအရာကားတယောက်ကနေပြီးတော့စာပေကိုလေ့လာပြီးဘုံသူကလိုက်စားတဲ့နေရာမှာသံဃာ့ရဲ့ပုဂ္ဂိုလ်ဦးတယ်ဆန္ဒနဲ့အမဘုံကိုဒီယောက်ကနေပြီးတော့လေ့လာမှတ်သားပါလို့ဉာဏ်ရှိအမတ်ကြီးတစ်ဦးဖြစ်ရောက်ရှိပြီးတော့သွားတယ်ဆန္ဒနဲ့ရောက်တဲ့ပုဂ္ဂိုလ် ဘုရားခေတ်ကလည်းအသက်ကြီးမှစာပေတင်တာအတမ်းကြောင့်နိုင်လေတယ်လို့စာပေတင်ကြရင်လည်းမှတ်တယ်ပြီးတော့စိတ်ဓာတ်တွေမကြကြဘူးဆိုပြီးသံဃာများပြပါတယ်အူချေပွေးဆိုတာလည်းသံဃာများရောမဲ့ပုဂ္ဂိုလ်တွေ။ဓမ္မနဲ့ငါမပြောလို့ရှိကြတယ်အသက်ကြီးမှဘာလို့မှတော့သင်နေလို့ဘာလို့ရှိမှတော့ကြွရတဲ့လူကညာခိုင်တဲ့တော်တော်များများ။ ဒီညာဆိုတာကိုယ်ရဲ့လို့ရှိတယ်။ဓမ္မနိုင်ငံဆက်ကဘာနိုင်ငံတင်ပွဲကတံပေါ်ရီးရတဲ့ဆရာတော်ကြီးကကြွလာ။ဘောရီးရဆရာတော်ကြီးကတက်တော်ရှစ်ဆယ်ချီ။အဲဒီဆရာတော်ကြီးကဓမ္မနိုင်ငံမှာနိုင်ရင်လူမလုပ်နေတော့ဆိုအင်္ဂလိပ်စာသင်နေတယ်။အဲဆုဘရဏီကတောင်းပြီးတော့စကားပြန်ရှောက်လို့ဆရာတော်ဘာမှတ်။ အင်္ဂလိပ်ကတင်းနေတယ်အင်္ဂလိပ်ကလေးကြက်နေတယ်။အင်းဆရာတော်တက်ရှိတဲ့ရှိနေပြီးအင်္ဂလိပ်ကဘာလို့မဟုတ်ဘူး။ဒါဘုံမထတတ်တဲ့ပုဂ္ဂိုလ်ကဘာလို့မဟုတ်လို့ဆိုတာပဲရှိတယ်နော်။အဲဒီဆရာတော်ကြီးပြောလိုက်တဲ့စကားကလည်းမှတ်သားစရာအလုံးပေါင်း။ကိုရောပညာဆိုတာတနည်းနေရာတနည်းသုံးရမယ်လေသလား။ ပညာရဲ့ဖြစ်ဖြစ်ပညာဆိုတာကတချီးသွားတယ်ဆိုတာမရှိဘူး။တနေ့အသက်ရှင်တနေ့အသိဉာဏ်တစ်ခုရတယ်။ဒီဘဝမှာပညာမသင်ငယ်ဘူးဆိုလို့ရှိရင်ဘဝကိုပြီးတော့တတ်ဖို့မရှိတော့ဘူး။ဒီဘဝသင်လိုက်တဲ့ပညာဟာ online ဖြစ်သွားတယ်။ဟုတ်။ပညာမသင်တဲ့ပုဂ္ဂိုလ်ကဘဝအတွက်သူတတ်လာမှာမဟုတ်ဘူး။ ဒီဘဝသင်သွားတဲ့ပုဂ္ဂိုလ်ကနောက်ဘဝကျတော့ကိုယ်လွယ်သွားတယ်။ကြောက်သွားတာမဟုတ်ဘူး။ဘုရားရန်ဉာဏ်သင်ထားတဲ့ပုဂ္ဂိုလ်ကြီးအလယ်တန်းတက်ဖို့လွယ်သွားတယ်။အလယ်တန်းဉာဏ်သင်ထားတဲ့ပုဂ္ဂိုလ်ကြီးအချက်တန်းတက်ဖို့လွယ်သွားတယ်။အချက်တန်းဉာဏ်သင်ထားတဲ့ပုဂ္ဂိုလ်ကလည်းယူနီဘာစီတီတက္ကသိုလ်ပညာလွယ်သွားတယ်။ကြောက်သွားရင်ပဲလွယ်တယ်။ အဲ့လိုပဲတန်တရားခရီးသွားနေတဲ့အချိန်မှာဒီဘဝသင်ထားတဲ့ပညာတွေနောက်ဘဝမှာကိုယ်လွယ်ကိုမှုရှိတယ်လို့ပြောဆိုလို့ကြောက်သွားတာမဟုတ်ဘူး။ဒါမျိုးအလားတရာကျူလာနေတဲ့အပညာဆိုတာပေါ်လာတာပဲ။အေးဒါကြောင့်မလို့ပညာဆိုတာအသက်ကြီးပြီးဖြစ်စေလေဖြစ်စေစီးပူးလေးလာနေကြရမယ်။ ပါရမီဆိုတာလည်းဒီလိုရှိဘူးကသူကတော့ပါရမီလူသေးတာပဲလို့ပြောပြီးတော့ဒီတိုင်းနေတဲ့ပုဂ္ဂိုလ်ကပါရမီကသူ့ဟာသူသိရင်သိရင်လည်းရှင်းလာတယ်လို့အောင်းမေးလို့လားမသိဘူး။နောက်တရားကြီးကသူ့ဟာဒီတရားကသိပြီးရှင်ကောင်းရင်းလာတယ်ပဲပါရမီကတော့မချေပဲနဲ့သူ့ဟာသူရလာမှာမဟုတ်ဘူး။အေးပညာပါရမီနဲ့ပတ်သက်ပြီးတော့မှတ်သားစရာလေးတစ်ခုကဒီကနေ့ဖြစ်မှာ ပညာဒါနဆိုပြီးတော့ပညာကိုရည်စုပြီးတော့ပညာသင်ဖို့အားပေးတာတွေကိုပညာဒါနလို့ခေါ်နေတာ။တတိကမချလာဘူး။အကျိုးမပေးဘူးလို့မဆိုလို့ဘူး။သို့သောထောက်အပူပဲဖြစ်။သူတစ်ပါးပညာကြောင်းအောင်ဆိုပြီးတော့ဈေးစကားထောက်ပံ့တဲ့ပုဂ္ဂိုလ်ကနောက်ဘဝရောက်လို့ရှိရင်ကိုယ်ကို ပညာသင်ကြရေးအတွက်အထောက်အကူပေးမှာတတိယကျိုးပဲရပါပညာတတ်ဖို့မဟုတ်ဘူး။ပညာအတွက်အထောက်အကူကုသိုလ်လုပ်ရင်ပညာအတွက်အထောက်အကူပဲဖြစ်မယ်။
Yang kau jenai, kau jenai soal ini buat mana ya? Kalau yang sebelah, mahajinnya kau jenai kalau di beranu korai. Cuma kau jenai lu cuci kalau cuci asal baru ni. Jenai si kau itu cengar cuci ya, kamu lusur cengar lupa. Kau yang dia kaya. Naga belu koralum ya, apa sih dia tiada belu rum, apa macam dia ni tiada sura belu rum. Naga belu ni hala, naga belu ni hala. Nanti dia siapa ni? Susan Leila, Minya Mayu nama, Minya Barani Sita. Tiada orang yang dia sura, ada juga Minya si populisan, Cinca Leila, Minya nama, Minya si jombe. Ini mana malu? Jinyan-parami ne sözüyor, okurayın lavama piyendir. Sürebağı ağabeyi ufeyi kokuva, namuale bu ağabeyi kanyayı ulaşırmaya, etrinna jinyan-takhanlara bağlama konumu. Tavu etrin jinyan-takhan, onyan ulaşın jivuama teyana eee. Meya ve, suzaya ve, lidaya ve, era gama tüke jinyan-parami sifahane. Tadya bolu. Lepas lagi berdua itu kena dama ayeshi ke, no? Kanda yang sudah dua itu cuci lagi. Kami masih banyak darul. Jenjang baru jenjang lifestyle hari pukulnya. Kucari jenjang hidup dia juga. Taman pukulnya juga dia. Macam dia juga jenjang sih sudah. Ini nak macam dia mahu. Tadi sampai mama jauh ni, sana muna juga mempunyai lupa guru juga. Eh, jenis tiga jenis ni ada pada lalu sih, sana muna juga mempunyai orang yang baru. Pihak kemah bawa ke guru. Pihak kemah, nasi sih joshua, nasi sih joshua mana? Tu yang ni wang gua cuci. Sekarang juga, ada dia soyong dengan lelaki yang dia sekarang juga ada dengan. Kalau ada dengan tu, tu yang dia yang lo, macam ni yang sudah dulu tak kena, tak kena dia kena lah. Macam ni juga, kalau macam bom api, macam ni juga cawan ni lah. Tung ye dah cuma saya, macam ni dia. Ada tu, kalau macam bom api cuma saya ni aje. ต้องยังยาวมาแต่เกี่ยวกับส่วนนี้อะมหากรีนั่นก็เจนเนี่ยนั่นเจนท่าเรื่องนี้ก็เกี่ยวกับไอ้ส่วนนี้ก็สาหร่ายสาบีไอ้เรื่องนี้มาเว้ยคนยี่ยาดูนั่นเรื่องที่เราเว้ยแต่เกี่ยวกับส่วนไอ้เจ้าหน้าที่ก็ยังออกมาบอกอย่างเราคุยกันไม่ได้ตอนนี้เราก็ชอบอยู่แต่เกี่ยวกับส่วนนี้ก็เริ่มเจนเนี่ย แล้วในเจ้าเช่นมาตุยเขาเนี่ยมาพาก้อนอะไรสิไอ้ต้องยึดที่ชุมนุมสายอะไรนะชุมนุมไหนคนยึดที่อะไรเจ้าเช่นเขาเนี่ยนั่นเจ้าเนี่ยชุมนุมมาสายอะไรตัวเขาเนี่ยชุมนุมเช่นเช่นนี้บอกเส้นอะไรที่เจ้าตุยเด็กเด็กเขาเนี่ยเป็นอะไรตุยอะไรเราบอกว่าเราไม่เป็นเด็กเขาเนี่ย นั่นเป็นการเรียนชั้นเรียนภาษาอะไรมั้งนั่นเป็นชั้นเรียนชุดวิทย์นักศึกษาคือชั้นเรียนภาษาอะไรคือสินดาบุญเนี่ยตู้สินดาบุญก็เพราะแต่แค่ไหนที่เราอันนี้เนี่ยตู้แต่กูส่งไปแล้วสินดาบุญที่เกิดขึ้นแต่ยังไงเด็กเขาส่งยังไงผมก็รู้จักเงินกูชั่วโลกเสียงตู้แต่แค่ไหน ตัวเราตั้งใจเรียนตั้งใจเรียนชั้นเรียนของเราไม่เป็นมาวุ้นตัวเราอายุเด็กสุดเลยแต่ตอนนั้นอายุเด็กสุดเลยใช่ไหมนี่เด็กเรียนสอนยังไงกันเนี่ยเรียนยังสี่เด็กตอนนี้ท้ายที่เราคุยกันเนี่ยเด็กเรียนสอนยังไงเราไม่ได้เป็นเลยถ้าใครอยากที่เกิดอะไรสุดจะเรียนจะมีเรื่องนู้นเด็ก
ဒီလိုဒီလိုပဲသူမျိုးသားရဲ့သူမျိုးသားရဲ့ခင်းရှင်ချစ်တဲ့ကြောင့်သူလောက်ကြမှာ ဒါပေမဲ့သူ့ရဲ့တဏှာအနိမယောင်ကိုပါရမီထားကိုဆက်ပါတယ်လို့အဲ့လိုရဲရဲဝုံမော့သမင်းရှင်ကိုမပြစ်မောင်းတဲ့ခြေဆုတိတဲ့ရခင်ယောတဲ့။အာမြတ်ရာဇဝင်မှာချင်းချောက်ပေါ်ခဲ့တဲ့သူ့လိုလူတွေပဲစံလုံးနိုင်ရော။ခုကိမာတော့ရတော်သူနဲ့ခြေဆုကန်တတ်ကြတယ်ပေါ့။အဲ့တော့သူက ကျေးဇူးရှာချန်ပြီးတော့သင်္ဍတဲ့ပုဂ္ဂိုလ်ဆိုသာသီရှင်ကြောသာမင်းကလည်းစိတ်ကောင်းတဲ့လောကကြီးရဲ့မြေကြီးဖြစ်တယ်စဉ်းစားတယ်ဟောငါ့ကျောင်းမှာသမီးတွေသူတို့စားခဲ့ရတာလည်းကျေးဇူးတည်တဲ့တည်တယ်ဆိုလို့ရှိရင်ဒါကသူ့ကိုလာလာတယ်နေတယ်ချင်းကျွေးနေတယ်ပုဂ္ဂိုလ်ဆိုငါကျေးဇူးလည်းပြီးမှာပဲလို့ဆိုပြီးရခင်ကျိုးကိုတန်ဖိုးကြီးကြီးချပြီးတော့ဓာတ်ရည်တွေတော့မြောက်စားပေးလိ
ဒီအများကြီးပဲရှိတယ်ပေါ့ဒီနေရာမှာယောဂတိကိုကျိုးစားလို့စံမှုတာချားရမယ်ပုဂ္ဂိုလ်များဘုရားမြတ်စွာလက်ထက်တုန်းကပေါ်ပေါက်ခဲ့တယ်ယောဂတိကျိုးစားလို့ကြီးပွားအောင်မြင်သွားတဲ့ပုဂ္ဂိုလ်ရောင်ရမ်းစွာရှိတယ်ပဲဒီပုဂ္ဂိုလ်ကတော့ထူးခြားတဲ့ပုဂ္ဂိုလ်တရားဝင်တဲ့ဘုရားမြတ်စွာလက်ထက်မှာ မတန်းတင်ခံရတဲ့ပုဂ္ဂိုလ်ပေါ့သူကလည်းမတန်းတင်ခံရတဲ့ပုဂ္ဂိုလ်ရဲ့မှာရောင်ရားစွာရှိတယ်နော်ဒါကလည်းဇာတိမှာလည်းစီးပွားရေးတဲ့ပတ်သက်ပြီးတော့ထူးချွန်တဲ့ပုဂ္ဂိုလ်ပြတ်တန်းတင်ရတယ်ဆူလာတိတိစပ်ပါပါတဲ့ချက်တိတခုအရင်ပြုပြီးကြီးပွားထုတဲ့သွားတဲ့ပုဂ္ဂိုလ်ဒါလည်းမတန်းတင်ရတဲ့ပုဂ္ဂိုလ်တို့ပဲ လောကမှာသံဃာနာယူပြီးတော့အတူယူရမယ့်ပုဂ္ဂိုလ်ကိုယောင်များစွာကိုယ့်ရဲ့ပါဝင်ခြင်းမှာပေါ်လာတတ်တယ်တဲ့ပေါ်လာတဲ့အခါမှာဒီဒီကိုယ်လည်းသင်္ကန်းစာယူပြီးသူပုဂ္ဂိုလ်တို့အတူယူခြင်းတော့ပေါ့ဓမ္မရေးရတဲ့ပတ်သက်ပြီးတော့လည်းအတူယူခြင်းတော့ပဲပုဂ္ဂိုလ်ကိုယောင်များစွာရှိရတယ်ဆိုတော့ကလောင်းရင်းစိတ်ဓာတ်နဲ့ပတ်သက်လာလို့ရှိရင်အတူယူရမယ့်ပုဂ္ဂိုလ် စေတဝါရနဲ့ပတ်သက်ပြီးတော့တိက္ခာပူစွမ်းအားစေတဝါရနဲ့ပတ်သက်ပြီးတော့တိက္ခာပူစွမ်းအားကောင်းလို့တရားရာလို့ရှင်းဆိုင်ရဲတဲ့ပုဂ္ဂိုလ်မျိုးရှင်ပုံနာလို့ပုဂ္ဂိုလ်မျိုးအစံကုန်လာရွယ်ပုဂ္ဂိုလ်တို့ပဲပုံမောဝါရတောက်မှန်တာနဲ့ရှင်ပုံနာဆိုသူကသူ့နာပရဏတ်တိုင်းကသစ္စာပြရန်ချင်းကပြီးတော့အရှင်များရဲ့တပည့်တော်တို့ ဟောရတယ်အချင်းချင်းပြီးပါလို့ဆိုတော့သစ္စာပြားကပါဘောတော်ဆိုရင်အချင်းချင်းသာလန်ဒီဒုက္ခကဘူလံနဲ့အတွေ့အကြုံတွေဆိုတာဒုက္ခရဲ့အကြောင်းရင်းအရင်းအမြစ်ဖြစ်တယ်ဆင်းရဲဒုက္ခဘယ်ကလာတာလဲဆိုရင်ပြတ္တာမှုတဏ္ဏကလာတာအဲ့ဒါကြောင့်လို့ပြတ္တာမှုတဏ္ဏမဖြစ်စေနဲ့ ရစီကမြင်ပြီးတော့လဲတွေ့တာမှုမဖြစ်စေနဲ့နာကအတန်ကြားတဲ့အာယုံပေါ်မှာလဲတွေ့တာမှုမဖြစ်စေနဲ့နှာခေါင်းကအနံ့ရပြီးတော့လဲတွေ့တာမှုမဖြစ်စေရှာနဲ့အရသာခံပြီးတော့လဲတွေ့တာမှုမဖြစ်စေခန္ဓာကိုယ်နဲ့ကြည့်ပြီးတော့လဲတွေ့တာမှုမဖြစ်စေနဲ့တဲ့အာယုံပေါ်မှာတွေ့တာမှုမဖြစ်စေဒါဖြစ်လို့နန္ဒီမြစ်တဲ့တွေ့တာမှုဆိုတာဒုက္ခကမူလဆင်းရဲဒုက္ခရဲ့အကြောင်းရင်းဖြစ်တယ် ဆင်းရဲဒုက္ခကလွတ်ချင်လို့ရှိရင်ပြတ္တမှုပဲရှားရမယ်။ဒန္တိနိရောဓဒုက္ခနိရောဓပြတ္တမှုချုပ်ငြိမ်းသွားရင်ဆင်းရဲဒုက္ခငြိမ်းပါပဲလို့သစ္စာပြားကသုံးမဩတူလေးပြတယ်အလုံးမဆက်ကောင်းတယ်သုံးမဩပုံပေါင်းပါတာတော့ဒီနေရာမှာရှင်ပုံနာရဲ့စိတ်တွေသဘောထားဟာကောင်းကောင်းမလဲဆိုရင်သစ္စာပြားကမေးတယ် အစီကဒီလိုဆုံးမဩဝါဒယူပြီးတော့ငယ်ရက်သွားနေကြုံးဆိုအရှင်ပြားတယ်ဒီလိုသူနာပရဏတ်တိုင်းကိုသွားပါမယ်မြန်မာရွှေနေမှာတော့သူနာပရဏတ်တိုင်းဆိုတာနေတိုင်းကြောင်းလို့ရလို့ဒီလိုအဲ့ဒီဘက်ကိုယူဆ
တကယ်နိုင်ငံတကာရေ မုံဂိတိနေဒီကနေ့ခေတ်မှာ မုံပိုင်းလို့ခေါ်တယ် မဟာရာဇာကြီးထဲမှာသုဏ္ဏပြန္တဆရာရှိ သူတို့သုဏ္ဏပြန္တကိုသွားနေမယ်လို့ဆိုတော့ဇက်ဆရာကအေးသုဏ္ဏပြန္တကလူတွေကလူဆိုးလူလိုက်တွေပေါ်တယ်အဲ့ဒီသွားနေလို့သုဏ္ဏပြန္တလူဆိုးလူလိုက်တွေကမင်းကိုဆဲရင်ဘယ်လိုလုပ်မလို့ねဇက်ဆရာကမင်းသင်ကိုဆဲမယ်ဆိုဘယ်လိုလုပ်လဲရှင်များတဲ့ ဒီလိုကဒီလိုပဲစဉ်းစားပါပါတဲ့အေးဒီလူတွေကကိုဆဲရုံဆဲတာခဲနဲ့မှမရှိသေးတာတော့ပါလေတဲ့သူနာပြန္တလူတွေကသက်ပဲပါတယ်လက်မပါသေးဘူးပေါ့ဆဲရုံဆဲတာဆဲတာကိုကပ်ပါတာမှလို့ဆဲရုံဆဲတာဒါရင်ငါခဲနဲ့မရှိသေးဘူးလို့ဒီလိုနှလုံးသွင်းပါမယ်ခဲတာချင်းခဲနဲ့ချူပြီးဆိုရင်တော့ဘယ်လိုလုပ်မလို့ရှင်များတဲ့ သူတို့လူကြီးတော်ကဒီလိုသူကပဲသူနာကနာလူတွေရဲ့တော်ကြပါလေငါခဲနဲ့တာရှိတာလက်နဲ့မရိုက်သေးဘူးလို့ဒီလိုနှလုံးသွင်းပါမယ်ဒီကနေ့မင်းလက်နဲ့ရိုက်ကြည့်ဆိုရင်ဘယ်လိုလုပ်မလုပ်လဲဆိုတော့အရှင်ဘုရားတဲ့တတိယကဒီလိုနှလုံးသွင်းပါပါအေးလူတွေလူကောင်းတွေငါလက်နဲ့ပဲရိုက်တာတုံးနဲ့မရိုက်သေးဘူးပေါ်ပါသေးတယ်လို့ဒီလိုပဲနှလုံးသွင်းပါသောတာချက်ဖို့ရတယ်မှမရှိ အများကြီးတဲ့ဝေးမယ်ဆိုတဲ့အိဗေကိုပေါ်ပြသူရဲ့စိတ်ဝါဒကစံရဖို့ကိုတူတယ်ဘာသာသာသနာချမ်းသာအောင်ဆောင်ရွက်တဲ့ပုဂ္ဂိုလ်ရှင်ပုံကလူစိတ်ကမရှိလို့ရှင်ဘယ်လိုဝါဆောင်ရွက်နိုင်ပါ့မလဲဘယ်လိုဝါဆောင်ရွက်နိုင်အေးသက်သာပြားကဆက်နေတယ်အေးဒုံးနဲ့ရိုက်ပြီးဆိုရင်ဘယ်လိုလုပ်မလို့ဆိုတော့ ရှင်များတဲ့ဒီလူတွေကဒုံးနဲ့တိုက်တာဒါနဲ့မှမကုန်လေကြော်ပါပြီဒီလိုနှလုံးသွင်းပါမယ်ခေတ္တကြီးမင်းဓာတ်နဲ့ခုတ်ပြီဆိုရင်တော့ဘယ်လိုသွင်းမလို့ဓာတ်နဲ့ခုတ်ပြီမဲ့တတိယတော့အသေးမတတ်သေးဘူးဆိုပြီးကျေးဇူးကျေးအောင်ပါပါတဲ့ဟောဈာန်ခံပြီးတော့ကိုကျေးဇူးကျေးနော်ခေတ္တဆုံးမှာမင်းကိုအသေးတန်းလိုက်ပြီဆိုရင်ဘယ်လိုလုပ်မလို့ဆိုတော့ရှင်များတဲ့ လက်သောဘုရားရဲ့တတိယကာလကနေပြန်ပါယုံနာဓမ္မသင်္ခါရတွေနဲ့ပတ်သက်ပြီးဝိပဿနာတတိယဉာဏ်နဲ့ရင်းချက်လာတဲ့အခါအချုပ်ပုဂ္ဂိုလ်ကခန္ဓာကိုယ်ပေါ်မှာညီးညွတ်ပြီးတော့ဘဝကြီးကိုဆွတ်ဆုပ်ပြီးတော့အဆုံးသတ်ခြင်းရတယ်ဗျာဘဝကြီးကိုအဆုံးသတ်ခြင်းရတယ်ဆက်ပြီးတော့နေလိုစိတ်ရှိတဲ့ဆိုပါလို့ရှင်ဝက်ကလေးကိုရှင်အတ္တဇီကို ရှင်ဘောဓိကာရဆိုတဲ့ပုဂ္ဂိုလ်ရောဂဝေဒနာခန္ဓာကနာနှိမ့်ဆက်နေပြီးဆိုတော့သူတို့လည်းသူတို့သင်္ဒုံးသားနဲ့ပြီးပြီးတော့သိဆုံးကြတဲ့ပုဂ္ဂိုလ်အဲ့ဒီလည်းဘင်းကိုသင်္ဒုံးနဲ့ပြီးတဲ့အချိန်ကတော့အဲ့ဒီပုဂ္ဂိုလ်ကပုရုဇဉ်တွေပဲသူတော်ဝိပဿနာဉာဏ်ရင့်တန်နေတဲ့ပုရုဇဉ်တွေတရားမှမကြောက်တဲ့ပုရုဇဉ်နော်ဉာဏ်ကတော့ဖြစ်သေးဘူးအဲ့ဒါလို့ ပေးခြင်းလို့ခန္ဓာကိုယ်ကြီးရဲ့ကာဝဏ်တွေကအမြဲတမ်းကြီးလေလို့လူတွေပြောကြတဲ့ပုံတော့သေသွားအေးတာပဲဆိုတဲ့သူရှိတယ်နော်သေသွားအေးတယ်ဆိုတာကုသိုလ်ကောင်းမှုရှိပြီးတော့ဝိပဿနာဉာဏ်ရည်တဲ့ပုဂ္ဂိုလ်တွေကသေသွားအေးကောင်းအေးမယ်ပေါ့ဒါမှလူကသေသွားရင်ပုံပြဆိုးတာပါအေးတရားရဲ့တတိယကားတွေမှာတော့သေသွားအေးတာပဲဆိုတဲ့စိတ်ကူး ਨੇ ပုဂ္ဂိုလ်ကိုသင်္ဏနာနဲ့တည်ခြင်းကိုကြည့်အဲ့ဒီလိုဘဝကိုဆုံးသတ်သွားကြတဲ့ပုဂ္ဂိုလ်ကိုရှိတယ်တဲ့အဲ့ဒီလိုဆုံးသတ်သွားကြတဲ့ပုဂ္ဂိုလ်ကသူပုဂ္ဂိုလ်ကိုလုံနေရတယ်လေအခုသုဏ္ဏပရန္တတိုင်းသားတွေကတတိယကိုခန္ဓာကိုယ်ကြီးရဲ့ဒုက္ခတွေကင်းအောင်လုပ်ပေးတယ်လို့တတိယကချေးကျူးခြင်းမှာပါဟုတ်အခက်ခဲမှန်တဲ့များလို့ သောင်းရက်ကရှိရင်ပြီးတော့ကျော်သွားပြီးတိက္ခာစေချမ်းနိုင်တဲ့ရှင်ဘုရားရဲ့သလောကီစိတ်တော်ကပြဒံမှာထူးခြားတဲ့တဲ့ကိုဒီပုဂ္ဂိုလ်ကလည်းဘုရားမြတ်စွာဘုရားကထဲမှာသီလလူကတပါးပဲရှိဒီအတွင်းမျိုးတွေးပြီးတော့တိက္ခာနာကြီးတပါးပဲရှိတယ်နော်ဒီတိုင်းကြောင့်မို့လို့စံနမုနာယူရမယ်သီလလူပုဂ္ဂိုလ်တစ်မျိုးပဲအဲ့ဒါနဲ့
ऐने लो प्यार माये या सनमुनाय जीवा दरो बे सामान लुटिया उठे माने बे सनमुनाय जीवा में पोगु लुची गे घोड़ा न्याय साला राधे जो जी मार रहे हैं तो उन्हें है चिंगो ऐनी चिंगा बे विदारा मेनी का लुटिया को खोला है सुनियारे दीदुमा ကလေးလေးတဲ့ချမ်းသာပဲလို့ချွတ်ချောင်းဝေါ်ဝေါ်မရှိဘူးဗျာတဲ့သူရင်ကလောက်ပြီးတော့စားနေတာတပည့်တော်ကသူချမ်းသာကြောင့်ဖို့ဖို့ပြီးတော့အခုသတိရတူသူ့ကိုပေးလိုက်တယ်ဒါတော့ပစ္စည်းချမ်းသာရဲ့တန်းနဲ့ချွတ်ချောင်းဝေါ်ဝေါ်မနေပဲတဲ့သူရင်ကလေးချမ်းသာအလုံးသမားလေးချမ်းသာအလုံးကောင်းပြီးအလုံးလုပ်ပြီးတော့စားနေတယ်လို့ အဲ့မှာတော့ပုဂ္ဂိုလ်ကယိုယိုသာသာယိုယိုသာသာနေတဲ့ပုဂ္ဂိုလ်မျိုးတပည့်တော်မတွေ့ဘူးဗျာတဲ့။အော်တော့ကမှာသစ္စာလေးနည်းနည်းရှိလာလို့ရှိရင်ပေါ်ကြတယ်တွားကြတယ်ဝါကြတယ်။အဲ့ဒီပုဂ္ဂိုလ်ကတော့ဒရီလေးတဲ့ကျွယ်ဝတဲ့သစ္စာဒရီလေးတဲ့တော့ရှိတဲ့သစ္စာကြီးချမ်းသာပေါ်နေတယ်။မောမောင်ဝါကြခြင်းမရှိဘူးတဲ့ ကျိုးရတာလောက်ကြည့်လို့စားတယ်။ဘယ်လိုစားလို့လဲရောမဖြစ်ဘူး။လူသားချူစားတယ်။ဘာမှနာကင်းနေဆိုတဲ့နေရာ။ချူစားတဲ့ပုဂ္ဂိုလ်တွေ။အဲ့လိုတမိနာရမင်းကြီးကခေါ်လာ။သူကဘယ်လိုလူတော်လို့ဆိုတာ။အဲ့ရတဲ့သူကြည်ကပဲ။တစ်ချင်းကြီးတူကြီးအာမေဘော။ ကိုယ်ရှိခေတ်ကာလာတော့မှာလေတခါတည်းရမယ်။ဘောဓဝေဒနာကြီးဖြစ်တဲ့။သမာဓိမှာရှိလိုက်တော့ပြိယောဂါလို့ဝေယောဂါလို့အခုဒီဆိုလို့ရှိရင်ဟောလား10ကတုတ်ကိုယ်လို့ဝတ်တုတ်ကိုယ်ပတ်တုတ်ကိုယ်ရတော့ကိုယ်ကိုယ်ရတော့ဘောနော်။ H5N1 နောက်ပြီးတော့အေ့ချ်0အေ0လို့လာအောင်ပြည်တယ်။အဲ့ဒါလို့ဗိုင်းရပ်စ်ကိုပြမျိုးကြောင့်ရောဂါဝေဒနာတွေဖြစ်ပြီးကူးစက်ပြီးလူတွေတေကြတယ်ဆိုကြတယ်။ဒီကိစ္စမှာလည်းမျိုးမျိုးပြီး။အဲ့ဒီရောဂါတွေကရာသီကြောင့်ဖြစ်တဲ့ရောဂါဖြစ်လာတော့။အဲ့ဒီရောဂါဖြစ်ပြီးဆိုလို့ရှိရင်ရင်ကောင်းလေးတွေကစပြီးတော့သေးတယ်။ ရှင်ကောင်းလေးတွေသိပြီးလို့ရှိရင်ဘာတွေသိရောဆိုတော့ချက်တွေခက်တွေသိပြီးတဲ့အခါကျတော့ဘာလို့လဲအကောင်ခတိကြီးတွေသိပြီးနောက်ကျတော့လူတွေသိဟောခုဖြစ်ဆိုလို့ရှိရင်တော့ဒါဘာသူလို့အေးရှိုင်းအင်ဝမ်လို့အေးရှိုင်းအင်ဝမ်လို့ယောဂမျိုးတွေဖြစ်မှာပေါ့သိခဲ့တော့နာမည်ဘယ်လိုသိတာလဲဆိုအဟိဝါဒသောတာ အဟိဝါဒရဲ့အသေးပဲကအဟိဝါဒဆိုတာအဟိဆိုတာကအဟိဝိတ္တဝေရဲ့အစိတ်ကဲ့သို့ဝါဒလေလိုလျင်ညာစွာပြန့်နှံ့တဲ့ယောဂမျိုးဝေရဲ့အစိတ်ကိုပြင်းထန်ပြီးတော့လေလိုလျင်ညာစွာကုသတတ်တဲ့ယောဂမျိုးရှင်းမြတ်မှာကျမ်းစာတွေထဲမှာတော့ယင်းအနာလို့ဒီလိုပဲပါတာပြန်တယ် အဟိဝါဒရောဂအယင်းအနာကုသယောဂတမျိုးဝိသေယျကိုပြင်းထန်ပြီးတော့လေလိုလျင်လျင်ညာညာကုသတတ်တဲ့ယောဂတမျိုးကိုအဟိဝါဒသောတာလို့သူတို့ခေါ်ခုခေတ်ဆိုတာကုသယောဂပေါ့နော်အဲ့ဒီလျင်လျင်ညာညာကုသတဲ့ယောဂဖြစ်တဲ့အခါကျကုရနတ်ထိသေးရှိအိမ်မှာရှိတဲ့မိသားစုတွေသိကြ အဲ့ဒီယောဂကခက်ပြင်းမှလွတ်မြောက်နိုင်အိမ်တိုင်းရမဖို့ဖောက်ပြီးတော့ထွက်ပြေးနိုင်မှဉာဏ်ဉာဏ်ပြင်းမှလွတ်မြောက်တယ်ဒီအိမ်မှာဆက်ပြီးတော့နေလို့ရှိရင်ယောဂဝိညာဉ်ကဆက်ဆက်ပြီးတော့ကူးလက်လက်အဲကြောင့်မလို့အဲ့ဒီအချိန်မှာအရာတကြိုးတစ်သေးကြီးရဲ့အိမ်မှာယောဂဖြစ်ကြတာနောက်ဆုံးမှာတစ်သေးကြီးနဲ့တစ်သေးတော်ယောဂဆွဲ ဆွဲရတော့ရတဲ့သားလေးအရွယ်ပဲရောက်သေးတဲ့သားလေးခေါ်ပြီးတော့ယောဂကုမဆိုးလို့အင်္ဂါသား
เดมัตตาเบญญามังกาโรกรีลีเซโอสัมเพทาเรชิกิกาโรบันดีบาลีมิชิโรบันอัตตานาชิมีจีเรเวนโจจาเยชวนนองนีลาอองตึนเนจีรีจูบิโรชิรีงวยรีโกเอรุโลเมคาชิกิกาปิชิเต็งเซเนยะเอรานีจีเรมาทาทาโนโยเซชะชุวะติโร แต่ยังไม่รู้ดีกรีที่เยจีรีจูได้ขนาดเราปูนาชื่อโอ้ด้วยปูนาชื่อโอ้ด้วยไอจูได้ดูได้เนาะชีวิตดูดีเลยก็เอรุลูกเยจีได้แบบเยอะไปเลยท้าเกรนี้แต่เราองศาเรื่องเยจีได้เยอะท้าไปเลยท้าเรื่องนี้คุณเป็นรู้สึกยิ่งงงเลยเนี่ยจะอะไรมาบอกทรัชชาไอเนี่ยเนาะยิ่งงงเลยไปเลยเบน่ามา ชินแล้วเป็นลานตัวเตะเป็นจีน่ามาโอ้ยช่วยดีลองยุ่งทาร์เลยเป็นการตั้งอารมณ์หรือโยกับชีวิตมาตั้งเราจีบีโอเป็นอะไรพ่อพี่โอจีบีโอจีโอกับผู้เสด็จเนี่ยเนี่ยดูดีที่เอาสองนี้เราสองนี้กูเลยเนี่ยเนี่ยจีดูสุดเท่าไหร่คุณเรียนวิชาดีโอโยกย้ายตัวพี่โอก็เรียนเข้าจีบาษา ดูดูมันนี่เลยตรงอย่างนี้เลยมาตรงอยู่ตรงยี่ตะกุ้มมาดีทันยี่เลยดีป้องจอดจ่าเลยขาดเลยเจ้าอะไรยังเราดีสุดเลยเช่นเอ็นจันยอกพอมาพิมพ์มาเนี่ยสิจีบีกันละชิงกันละเรื่องมาเลยยอกันสุดเลยมีชีพเลยแต่ที่ชุดนี้ไม่ได้ผมไม่ได้ดูชีพไม่ได้ดูจ้าวนาวาชีเลย แต่ยูอาร์ลุงจะช่วยแม่ดึงกลมตลอดเช็ดตัวนั่นอยู่ดีๆไอ้ยูอาร์นี่เป็นช่วยดีกว่าจีจ้าไอ้เราเรื่องยูอาร์ชีเด็กเขาแล้วจะมีก็จะเห็นอะไรที่อ่ะเพราะฉะนั้นผมว่ายาวไปเลยตัวเองมาตัวนี้เห็นยังไงขาดยาหรอมีอะไรไม่ใช่มีอะไรไม่ใช่สวยดูดีกว่ามี ตัวมีบาลีกันยังจ้าหนาเลยเจรนาไต่เลี้ยวมาเจ้ามันเจ็ดมันไม่ดีดีเลยชีเรียลาลูกมันยังเนี่ยเฉยมาตัวบีอ่ะชีเรียลาชีอินมาเจ็ดเลี้ยวดีดีเจ้ามันเจ้าถ้าตัวมีบาลีช้าเลยเจรนาช่วยโอ้ยโอ้ยมาเจ็ดมาเจ็ดชีดีดีตัวเส้นอะไร เอ็งเรียนรู้อะไรกันชั่วคราวเดียวยังอะไรอาจารย์ผู้สิ้นมือหรือนักขังมือหรือเนี่ยรู้ดูว่าจีบเชิดอ่ะถ้าจะเรียนจะเรียนอาชีพหรือว่ามาดูก็ดีจ้ะเรื่องนั้นดูเลเวลต่างกันดูยาวเชิดดีจ้ะตู้มันมีอะไรดูเชิดไม่ใช่เราดูแลเส้นอะไรไอ้ดูจะเรียนมาเราเที่ยวไปเลย ที่ช่วยมือทุกปีเราอยู่ในส่วนตัวแต่ในโลกขยายไปออกทางโชคขยายไปอะไรไอ้เรื่องนี้ไม่ใช่อ่ะคุณว่าเจ้าหน้าที่มือที่ใกล้เจ้าสิ่งที่มือสุดอะไรที่อยู่ที่วันนี้จีดีตั้งในทิ้งกว่าตอนนี้ไปแล้วถ้าผมไม่มีอะไรที่ชีวิตดีกว่ามาแต่จะบอก ใครก็มาช่วยอยู่ตรงๆเลยสุรุ่ยถ้าบอกมาเช่นนี้เลยเลยเนี่ยอยู่แต่นั่งเนี่ยชาติไม่พิลมาแต่ดูเลยเนี่ยสุดๆแล้วตัวมารีนี่ใจเนี่ยใจยาเป็นกูแล้วตัวมารีนี่เนี่ยนั่งเป็นกูตัวพิลแล้วตัวเจ้าที่เนาะแล้วตัวมารีที่แล้วเจ้านั่นตัวที่นั่งอะ อันนั้นว่าไอ้ที่เราเจ้าเนี่ยใครจะรู้ว่าไอ้เราบาปเยอะหรือไม่ที่ทุกมาอันนั้นก็รู้สิเองนี่มันเนียบีเนี่ยทำไมจุ่มเนี่ยถ้าเราจุ่มเนี่ยเองนี่จะเองยี่เล่ยเป็นเนี่ยแล้วก็เนี่ยเป็นเนี่ยนี่เราว่าไอ้เราก็บาปรู้สิมันเนี่ยสองสองชาติอยู่มันเนี่ยไอ้ชู้ที่ชาติว่าอาลูกอ้อยอะไรเลย อย่าแค่มาดูดีกูได้ดีหรือโน้ตอะมีรู้มารู้ทำไมจะช้าจ้าทำไมจะช้าจ้าฮัลโหล
Apiru Uturu Alele Tol Babu Lungani Vimu Pinya Sinya Baru. Soruma Lai Biyo. Babu Yadu. Mine Soruma Eğer Alay Nuyare Lanani Onu Biyo Nuyare Elegu Lua. Bu kitu Tanşada Divari Çiğdiren Modu Deniya Omu Miya. Ha o nege eve çama zaman. Tanana Divari Oya. Ayrıca anoro lokanma, anoro lokanma uzara ripiyor, nezya ripiyor. Ben eden çanta biliyor, çünkü yakıp heyani, adamı yakıp kalemi çanta biliyor, orada son, çanta biliyor, çanta biliyor orada. Ayrıca orada da birinde de beni geçerdi, çünkü orada da geçerdi, birinde de beni geçmiyoruz. ที่ที่อาจารย์ไปสั่นชื่อเนี่ยดูชั้นน่ะเปลี่ยนอีกอาจารย์เนี่ยชื่อละอาจารย์ครับเดี๋ยวนี้เราเรียนนี่ก็คืออาจารย์เต็งเก่งจังนะก็จะอยู่อารมณ์ชั้นเช่นอาจารย์น้องๆน่ะเนี่ยที่ปกติชื่อติดเลยถ้าตัวเองเป็นอย่างเดียวกันเนาะดูเดียวเนี่ยอาจารย์หมู่จารย์น่ะเนี่ยที่อยู่เส้นทางนี้ အဲ့ဒါနဲ့အတန်းကြောင်းလိုက်ပြီးဆိုရင်ဒိဋ္ဌိတရားပင်ကြီးကပြောရေဒီသံဃာတရားရဲ့အစံတည်းဒီသံဃာတော့ဆိုတော့ဒိဋ္ဌိတရားပင်ကြီးနားမှာတယင်းကြီးနေတဲ့မောမတက်ဦးကဒီကြီးကတော့ချမ်းသာတယ်လို့ပြောတယ်ဒါအလုံးသမားတက်ွက်ကအော်တဲ့အတန်းပဲဆိုပြီးတော့လူတို့ကိုစုံစမ်းတဲ့အခါကျတော့ဟာအလုံးသမားတွေဒီအလုံးကောင်းပြီးတော့ဆင်းရဲတဲ့ရောက်ကောင်းနေတာပါ ဒီနေ့ကလည်းကြောင့်ချမ်းသာတဲ့လူကိုပြောရတာလို့ပတ်စီပြီးတော့ကြားနာဆင်းရဲတဲ့လူတယောက်ဆိုတဲ့ရှင်ရ။နောက်တည့်ရက်လည်းဒီလိုပဲပြောနောက်တည့်ရက်လည်းဒီလိုပဲပြောတော့အဲ့ဒီဘယင်းနဲ့ယင်းကြီးတဲ့ဒီတရားမောင်းမောက်ပါဘူး။သူကနေပြီးတော့ရှင်မင်းကြီးတဲ့ရှင်မင်းကြီးကချမ်းသာတဲ့လူကိုပြောတယ်။ ဒါပေမဲ့သူတည်တာကအလုပ်မှရတော့မှလေးတယ်အလုပ်သမားတွေရဲ့နာသာဆန္ဒတွေပဲပြီးတော့သူတကယ်ချမ်းသာလားမချမ်းသာလားသွားပြီးတော့စဉ်းစားရသေးတယ်။ဘယင်းကြီးကလည်းပြောဝေတချောင်ရလို့ရှိရင်ဒီကိစ္စပေါ်အောင်လုပ်ရမယ်လို့ဆိုတော့ဘယင်းကြီးကသဘောတူပြီးတော့ဝေတချောင်ထုတ်ပေးလိုက်။အဲ့ဒီမောင်မကသမီးလေးကိုခေါ်ပြီးတော့သူတို့တယောက် ရက်လူရက်သားတွေရဲ့အဘောစာဘုံမှန်တန်းလေးကိုလဲပြီးတော့အဲ့ဒီရက်ွက်ပဲထွက်လာနေကြတယ်ရက်ွက်ရောက်တဲ့အခါကျတော့အိမ်ကြီးကသွားပြီးတော့ခီးတော်တွေပါကျမတို့တရားတော်သေးရတယ်သွားပြီးတော့ကျတော့ကျန်တဲ့အိမ်ကြီးကပြောတော့ဟာသူတို့အိမ်ကလူများတယ်တဲ့သူများတို့ကတရားမရှိဘူးမဟုတ်ခုနက သူတို့လောကမာရီအောင်လာတော့တယောက်ထဲနေတာသူ့အိမ်မှာကျဲတယ်ပေါ့သူတဲမှာသွားနေကြလို့ပြောတာဒါနဲ့အဲ့ဒီသူတို့သွားကြတာလဲအဲ့ဒီနေရာပဲပေါ့အဲ့ဒီရောက်သွားတဲ့အခါကျအဲ့ဒီလူရဲ့နာမည်ကိုကုံပါဘောဓကတို့ခေါ်ကြတယ်ပေါ့ကုံပါဆိုတာရှင်ကတော့ဒီအုပ်ကြီးခရရတဲ့ จมมาเลยกุมภาธาติโลขอได้สิตัวบ้านของกุมภาบอดกะโลขอได้สุราโหก็สาได้มาแท้ไปแล้วไม่เจอกุมภาธาสุราก็ช่วยจรดูสุเอ็งเนี่ยไอ้ตัวนั้นไปสาระกุมภาบอดกะโลนั้นไปสาระตัวเองมาตัวเดียวแค่นี่ล่ะทุกสิก็เจอว่าเลยสุรตัวตัวประมาณแล้วมันขันเนี่ยผู้อเจญเนี่ย တော့တောင်းတော့ပမာနဲ့တရားတော့တဲပြရစေဆိုအချင်းနေနေပြီးနောက်တည့်သူအလုပ်သွားတဲ့အခါကျတော့သမင်းချက်နာမှာမယ်ဆိုပြီးတော့သူစီကဆံလေးပါလေးကောင်းထားလိုက်ပြီးဈေးကနေပြီးတော့ဆံကောင်းကောင်းဝယ်ပြီးတော့ချက်ပြီးဥခိလို့ဆိုရင်ပေါ်ဆံမွေးလို့မလို့ပြောချက်တာဆင်းရဲတဲ့ကံနော်ဘယင်းလည်းတော့လာတဲ့အမျိုးသမီးဆိုတော့ကောင်းနေဆိုတဲ့ သားသာရီချက်ပြီးပြန်လာတဲ့အခါအလုကပြန်လာတဲ့အခါမောမောပေါင်းပြန်လာတဲ့အချိန်ကိုသူ့ကိုတွေ့ရတယ်။
ကောင်းတာတွေစားရတယ်ဆိုတော့လူတိုင်းစိတ်ကတော့အဲ့ဒါနဲ့သူစိတ်ကကလေးကကြောင်းသွားတယ်ကောင်းကောင်းချက်တွေးတယ်ပြီးတော့နောက်တစ်ရက်ဆက်နေပြရသေးဆိုတော့ဘဝထုတ်လိုက်တယ်အဲ့ဒါလိုနဲ့တစ်ရက်တစ်ရက်နဲ့တည်ရနေပြီးတော့တော်တော်လေးရင်းနှီးဖြစ်လာတယ်ဘာလို့လဲသူအိတ်ကကလေးကိုကျိုးရချထားခိုင်လိုက်တာနဲ့လည်းကလေးကအိတ်ကြောင်းတော့ အဲ့ဒါလို့သူပြန်လာလို့ဒရင်မော်လေးထိုင်လိုက်ရောဒရင်ကျိုးတွေကပြုတ်ချပြီးအိတ်ကြွားတဲ့အခါမှာသူကစိတ်ညစ်တယ်ပေါ့ဒရင်တော့ကသူကြောက်ခဲနေတာအေးအပြင်းသွားရင်တကားပိတ်သွားတယ်ဘာမှမဖြစ်ဘူးအခုခင်ဗျားတို့ရောက်လာတော့ဒီပြဿနာဖြစ်ရတယ်ပေါ့ဆိုတော့ဦးအမျိုးသမီးကလည်းပြောတယ်အမောင်ရဲ့စိတ်မရှိပါနဲ့ကလေးတွေကတနေ့ကုန်လာပြီးတော့ဘာလို့ဆော့နေကြတာသူတို့ပြောလို့မရဘူးလေဆို မှားတော့ဘုရားခါတော့နောက်တစ်ရက်ကျတော့အကုန်လုံးဒရင်ကြီးချိုးချသွားလာအောင်သူတို့ကဒါနဲ့နှိမ့်ထားခိုင်လိုက်ခိုင်လိုက်ရောဒရင်ကြီးကအကုန်ချိုးရတော့ညာကြီးရောက်တော့အိတ်ကြံကမရှိအိတ်ကြံမရှိတဲ့အခါကျတော့မှခေါင်းကနန်းတော်ကလည်းနန်းတော်သူကကဲသမီးရဲ့ခေါ်သိမ့်လိုက်ပါသမီးအိတ်ရနဲ့ဒူးဒူးသိမ့်လိုက်ပါလို့ဆိုနောက်ဆုံးပြောလို့ရှိရင်သမီးနဲ့အကြောင်းပါသွားတယ်ပေါ့အဲ့ဒီလို အဲ့ဒီလိုသမီးနဲ့အကြောင်းပါသွားတဲ့အခါကျတော့မှယင်းကြီးကြီးကိုသတင်းပို့တယ်ဘုရားသမားကပွဲသွေးခြင်းပါရမယ်ရောက်ကိုကြက်ကြက်ဆက်ရတယ်ပေါ့ဆိုတဲ့ကသူ့ကိုသွားပြောသူ့မှာကပြဿနာအပြင်းမှာရှိတယ်မဟုတ်ဘူးဘုရားသမားတွေကပေးတဲ့ဆံကလေးနဲ့ပဲအသက်ကလေးနေရတာဟုတ် အဲ့တော့ဘယင်းကြီးကပွဲသွေးခြင်းပါရမယ်ဝိရိယချရှာမယ်ဆိုတော့သူကကြီးတယ်ဘုရားပြန်ရမှာနေစားရုံလေးပဲစားနေရတော့ဝိရိယချပြန်ရမှာလို့ဆိုသူ့ရောက်မှအပြောတော့မဟုတ်မလို့မရဘူးဘယင်းရဲ့အာကဘယ်လိုလို့မရဘူးရတဲ့နေရာကရှာပါချိန်တိုင်းချိန်ပေါ်လို့ဆိုသိကြသိသွားပြီးတော့သူ့ခန္ဓာကချွေးဦးရဲကဘယ်နှလေးတစ်ချက်ဇူးလာတယ်ခြင်းကားလေးတစ်ချက်ဇူးလာတယ် ကျူလာတဲ့ပြီးတော့ပေးလိုက်အဲအဲ့ဒါလေးကိုပွဲယူသားပြီးသူ့ပါလာတဲ့ငွေနဲ့ပွဲတွေချင်းပါနောက်နေ့ရက်၃ရက်နောက်တစ်ခါမပတ်ချာတဲ့အခါဒီလိုပဲမြင်းကြီးကလည်းအမိတ်ထုတ်တယ်ဒီလမ်းကလေးနဲ့သူတွေပွဲတွေချင်းပါရမယ်တယောက်ကိုသုံးရက်ထည့်ရမယ်မထည့်လို့မရဘူးမထည့်ရင်အဲ့ဒါဇာတ်ခံရမယ်ဆိုဒီလိုပဲသူ့ကိုပြောတော့ညီကြီးကြွားသွားတဲ့အဲ့ဒီပတ်ထားတဲ့ငွေတွေရှူဦးလည်းကသူထို
ကျူလာပြီးတော့ပွဲတစ်ပွဲချင်းပါအဲ့ဒီငွေတွေကိုနန်းတော်သူအကျိုးသမီးကနေပြီးတော့အကုန်လုံးယူပြီးသစ္စာပြုမြင်ကြီးကိုလိုက်တယ်ရှင်သာပြားလေးပေးကြနန်းတော်ရောက်သွားပြီအဲ့ဒီလိုကိုယ်လိုက်ကြည့်တဲ့အခါကျတော့မြင်ကြီးကိုသတင်းပို့တော့မြင်ကြီးကနန်းတော်ကသူတွေကိုလွတ်ပြီးတော့သူ့ကိုခေါ်ခိုင်းလိုက်တယ် ตัวมาขอได้ก็เสร็จแล้วเมียเนี่ยขอเลยนั่นน่ะเราไล่เข้ามาเลยลาได้อาจารย์ก็จောက်ตาบ่เมียก็ขอไข่เลยจောက်อ่ะแต่เมียเนี่ยไม่ได้อยู่ไล่ชิงบ่สรุปไม่อยากรู้เลยเมียก็ขอไข่อ่ะเมียไม่ได้ไม่อยากไล่อ่ะไปสรุปอึดซ้อขอได้อาจารย์ตามว่า ขณะนั้นเราตามเนี่ยแต่บ่มาจอมได้ไล่ก่อนไล่ก่อนเมียนี้สิสรุปสรุปแล้วไล่ขึ้นไปแล้วสรุปแล้วเปลี่ยวไปตรุเนี่ยก็อะนั้นเราก็ยังยอกบ่ปัดกว่าจ้ะนั้นเราเลยยอกเนาะเสียดูเสียซ้ายไอ้อุปสาริชุนั้นเราตัวนั้นเราอุปสาริเนี่ยจะตีตะมีคุยโหลเล้งโหลบ่นี่ไอ้ท่าเมียนี้น่ะมาท้ายนี่จ้ะเอ๊ะ ကိုမဘောဓကတော်လည်းပဲတခါလဲအတင်းဆွဲပြီးတော့ဘုရင်စီခေါ်လာတယ်ဘုရင်စီရောက်တဲ့အခါကျတော့ဘုရင်ကြီးကလေးတယ်ဒင်းပိုက်ဆံနေတော့ချမ်းသာရဲ့အတန်းနဲ့ဘာဖြစ်လို့ဖတ်ထားသလဲပေါ့ဆိုတော့ရှင်လေးကြီးကတော့ဘာလဲဆိုကြားမှာမရှိပါဘူးဆက်ကြတဲ့ကြားမှာမရှိပါဘူးအလုံးသွားလေးကြီးကအလုံးသွားလေးပေးတဲ့ရှင်လေးနဲ့စားနေရတာပါလို့ဆိုဒီမလိမ့်နဲ့လေးတဲ့
ကျွန်တော်ဒီမလေးမှာဘူးဆိုတော့ဘယ်ကြီးကနေပြသူယူပေးတဲ့ဒင်းသားပြားလေးသေးရတော့ထုတ်ကြဒါကြီးကမင်းမွေလေးမဟုတ်လားလို့ရှင်ဒင်းသားလေးဆိုတော့အဲ့ဒါကိုဇက်ပါအမဒင်းသားလေးဘယ်လိုလုပ်ပြီးဘယ်ကြီးလဲရောက်ပါမယ်ဆိုအဲ့ဒါလို့ကြောက်ပြီးတော့ဝှကြည့်ကြည့်ကြည့်တဲ့အခါကိုသားမီးကပေးနာမထိုင်းတာသွားတွေ့တယ်နောက်လာထိုင်းနေတာသွားတွေ့တော့အော်သူတို့လက်ချက်ပဲဆို အဲ့ဒီကြမ်းမှာဖြောင်းချက်ပေးတယ်ဟောပါလေရှင်ဘုရားကျွန်တော်ကဒင်းသားတွေဒါပြီးဘယ်လောက်ရှိတာလို့ဆိုဂရေ၄၀ရှိပါဂရေ၄၀ရှိတာကဘယ်လိုထုတ်မသုံးလို့ဆိုရင်သူကအုပ်ဖြစ်ချက်တွေကိုပြောပြတယ်ဟောအဲ့လိုပြောပြတော့ဘယ်ကြီးကပေးကြမရှိဘူးငယ်ရလာပြလို့ဆိုဘုံဘုံဂရေ၄၀တော့ဒင်းသားပြားတွေရွှေတွေကိုတူးပေါ်ပြီး တဲ့နဲ့နိုင်ရင်ကိုတိုက်ပေါ့နိုင်ရင်ရောက်တဲ့အခါကျတော့သူ့ရဲ့ပစ္စည်းဥစ္စာဌာနကအမြဲတမ်းကြီးမားတယ်အဲ့ဒါနဲ့ဘယင်ကြီးကတော့ကြီးမားတဲ့ပစ္စည်းဥစ္စာတွေချမ်းသာတဲ့ပုဂ္ဂိုလ်သူ့ကိုတစ်ချေးရလို့ပေးမယ်လို့ဆိုပြီးတော့ချေးရပြီးတော့တစ်ချေးရလို့ခလိုက်တယ်ချေးကတစ်ချေးဆိုတာယာလို့ပေးထားတာတစ်ချေးဆောင်းတဲ့ချေးကြီးနဲ့ဆောင်းအယောင်နဲ့အဲ့ဒါလို့တစ်ချေးယာလို့တ
င်းရဲ့အမိတော်ပေါ့လေအဲ့ဒါနဲ့ဒီတော်ရသားချပြီးသားဘုရင်တပည့်တော်နဲ့ဆက်လက်ပေးစားပြီးတော့ရှင်းရလိုက်တယ်ပေါ့အဲ့ဒါလည်းပဲဒီပုဂ္ဂိုလ်ရဲ့အနေအထားပြီးသိသိမှုမှာသန္ဓေမူနာကြီးရတဲ့သူ့လိုလူတစ်ဦးပဲပေါ့အဲ့ဒီပုဂ္ဂိုလ်ကိုမြတ်စွာဘုရားကခေါ်သွားတဲ့ဗေဒိသရာမင်းကြီးကရှင်များတဲ့ဒီလောက်ယူသားပြီးတော့ယူသားတဲ့ပုဂ္ဂိုလ်မျိုးပြီးတော့မတွေ့ဘူးဗျာအဲ့ဒါလေးနည်းနည်းရှိရင်လောကမှာဝါဒကြွားကြတဲ့ပုဂ္ဂိုလ်တွေကအမြဲတမ်းများတယ်ဒီပုဂ္ဂိုလ်ကတော့အဲ့ဒီလိုမလောက်ဘူးဗျာတဲ့အမြဲတမ်းယိုယိုသားသားနဲ့ယိုယိုသားသားအသက်ဝေးရေတရားသဖြင့်အသက်ဝေးရေဒီလိုကြည်ကြည်တဲ့ယောက်ျားမျိုးပြီးတော့မတွေ့ဘူးဆိုမြတ်စွာဘုရားကဒါစံပြရမယ့်ပုဂ္ဂိုလ်မျိုးဖြစ်ပြန်ချရအဲ့ဒီမှာလောကမှာချီးပွားတယ်ဆိုတဲ့နေရာအကြောင်းနဲ့ချီးပွားတာမဟုတ်ဘူးသူလုံးချစ်ဖို့ရတဲ့အခြေခံကောင်းနေရှိရအခြေခံကောင်းနေမရှိပဲနဲ့သူလုံးလူမဖြစ်ဘူးသူကဘာကြောင့်ဒီအခြေအနေမျိုးရောက်လာတာအကယ်၍သာငါရွှေငါငွေဆိုပြီးတော့ယူမယ်ဆိုလို့ရှိရင်သူဟာဇာတ်သောသားဖြစ်ကောင်းဖြစ်သွားနိုင်တယ်ပေါ့ကြောကြောဝဝနေမယ်ဆိုလို့ရှိရင်လည်းပဲအများရဲ့အရေးယူခံရခြင်းတို့အထင်အမြင်လွဲခံရခြင်းတို့ဖြစ်နိုင်တယ်ပေါ့အဲ့ဒါလေးမဖြစ်ပဲနဲ့သူရဲ့ရိုးသားမှုစူးစမ်းမှုကြောင့်ပေါ့။နောက်ဆုံးမှာဘုရင်ကြီးကတရားရုပ်ပြီးပြီးချစ်ကြရတဲ့ပုဂ္ဂိုလ်ဆင်ရောက်သွားတယ်။အဲ့ဒီလိုရောက်သွားတဲ့ဆိုတာအကြောင်းနဲ့မဟုတ်ဘူးအကြောင်းကတော့ရှိတယ်။မြတ်စွာဘုရားကလောကမှာကြီးပွားကျွတ်တဲ့ဆိုတဲ့နေရာမှာအကြောင်းရှိကြ။အခုဒီကလေးကမ္ဘာမှာလည်းရှိတယ်ကျွတ်နိုင်ငံတွေဟာစီးပွားရေးနဲ့ပတ်သက်ပြီးကြီးပွားတိုးတက်ကြတယ်။အရဟံစီးပွားတာမဟုတ်ဘူး။ဇမ္မာနိုင်ငံတွေမှာရှိတဲ့ပုဂ္ဂိုလ်တွေလည်းစီးပွားတိုးတက်ကြတဲ့ပုဂ္ဂိုလ်တွေရှိတယ်။အရဟံစီးပွားတိုးတက်တာတော့မဟုတ်ဘူး။အကြောင်းတရားလေးတွေကတော့ရှိတယ်။သို့သောကောင်းတဲ့အကြောင်းရှိဖို့လိုတယ်ပေါ့။လက်စွာဘုရားကကောင်းတဲ့အကြောင်းဘာဟောလို့ဆိုရင်ဥထာဏောဝတ္တောတတိမတောသုစီကမ္မန္တနိတံမကာလိတောတဉ္ဇတ္တဓမ္မစီဝိနောအပ္ပမတ္တယသောဝိဝတ္တိဆိုရယ်ဒီဒေသနာတော်လေးကိုမြတ်စွာဘုရားဟောတာဒီကနေ့တရားရှိခင်သူတော်စင်ပြိတ္တတို့ဒီအီသေးတွေကုသနာမှာရှိဖို့ဆိုတာနှလုံးသွင်းကြတယ်နော်အဲ့ဒီကျမှာဒီလိုကြီးပွားတုတက်လာဖို့ရာအတွက်အီသေးတစ်ခုကပါတော့ဆုဋ္ဌာကကျူဆန်းရတယ်လို့ဆိုတရားရဟကျိုးသောအထုံးမှုမရှိပဲနဲ့မကြည့်ပါနဲ့။ဒါတော့ဖြင့်ခြင်းပြီးတော့နေကြတဲ့ပုဂ္ဂိုလ်တွေကတော့အချီးပွားထွက်တဲ့ပုံမရှိဘူး။မြတ်စွာဘုရားတခင်ကိုရောင်မြတ်ကဥထာဏသံဗရာလို့ဆိုပြီးတော့မြတ်မောဘောမှာချီးပွားဖို့ဆိုပြီးတော့ချက်ပေါ်ထား။အ
အဲ့ဒီအချက်တည်းမှာဥဒ္ဒနာသံဃာဆိုတဲ့အချက်မှာအချက်၃ချက်ပါတယ်ပါလို့ဆိုရင်တက္ခလုပ်ငန်းကြံကျင်မှုဆိုတာရှိရမယ်ဌာနလတ္တဆွဲကောင်းတာဆိုတာရှိရမယ်ဥပါယဥဒ္ဒနာလည်းဉာဏ်ရှိရမယ်ဘယ်တော့ဘယ်တော့လုပ်ငန်းကြံကျင်ရမယ်ဆွဲကောင်းရမယ်ဉာဏ်ရှိရမယ် နိုင်ငံကမှာစံပြုတ်ပြီးတော့ကြံချမ်းသာသွားတဲ့ပုဂ္ဂိုလ်တွေဟာ၅၅၀တက်ထဲမှာကျက်တည်တဲ့အခုအရင်ပြုတ်ပြီးတော့တစ်ချေးဖြစ်သွားတဲ့ပုဂ္ဂိုလ်ဇမနိုင်ငံမှာလည်းဒီလိုပုဂ္ဂိုလ်မျိုးတွေသမိုင်းထဲမှာရှိပါဘယ်လိုမှသိရင်သာဘဝကနေပြီးတော့တစ်ချေးဖြစ်သွားတဲ့ပုဂ္ဂိုလ်တွေရှိတယ်အဲဒီပုဂ္ဂိုလ်တွေဟာအကြောင်းမဲ့ပေါ့ဘူးတဲ့ဥစ္စာကဝတ္တော လုံးဝဝိရိယအမြဲတမ်းပေါင်းရတယ်လုံးဝဝိရိယရှိရမယ်စီးပွားရေးလောကလုံးကြီးဖြစ်ငံသားနိုင်ငံလုံးဝဝိရိယလုံးဝဝိရိယရှိရမယ်ရသောင်းနဲ့လုံးဝဝိရိယရှိအပြင်းချုပ်နေတဲ့ပုဂ္ဂိုလ်တွေကမကြည့်ပါဘူးတကယ်လုံးဝဝိရိယရှိလာပြီလုံးဝနဲ့ကျန်ကျင်မှုရှိတယ်ဉာဏ်ဉာဏ်လည်းရှိတယ်ဇွဲလည်းကောင်းတယ်ဆိုတဲ့ပုဂ္ဂိုလ်တွေကထူးချွန်ပြီးတော့ဖြည့်ဖြည့်ချင်းချင်းနဲ့စီးပွားရေး
ကျိုးစားတယ်ဒီရှိတယ်ဘာလို့လို့စင်ကြယ်ရဲ့ဒါကြောင့်သူသိကံမှာခန္ဓာကိုယ်လုံးကလုံးဆောင်ခြင်းမရှိရင်လည်းလုံလောက်နိုင်တယ်ဒီလိုဆိုလို့ဒီလောကဒုက္ခနဲ့လာဘလုံးနဲ့ဘုရားခေချင်းနေတဲ့စင်ကြယ်ကဓမ္မပြေကုလားဆိုတဲ့နိဗ္ဗာန်မှာကာရင်တော့ဘလုံးကသူလောကီဆိုလို့ရှိရင်စူးစမ်းလေးလာမှုဆိုတာရှိရတယ်မစူးစမ်းအရန်လုံးလို့ရှိရင်အောင်မြင်မှုမဖြစ်နိုင်ဘူးဒါကြောင့်မို့နိဗ္
นอกจากอันนี้เนี่ยไม่ใช่ใครอยากรู้สรุปเลยนอกว่าก็ไม่มีธรรมะสิมีบ่รู้สิเอ๊ะที่กว่าเราก็ต้องทําในนอกว่าถ้าเราไม่ได้จะชื่อเอ๊ะถ้าอย่างนั้นธรรมะสิที่อันนี้จะมีผู้ผู้เนี่ยเชื่อมั้ยอัปปมัตตะถ้าเราบาเนี่ยใส่ลงรู้สรุปคนน่ะก็ตติไม่ต้องสรุปลงนั้นเนี่ยปัจจัยที่ 6 ใส่ อัปปมัตตะสรุปคุณต้องมีอย่างนั้นไม่อยากรู้จักเนาะอนุกิสสาริเนี่ยอยู่ในสึกกันนิ่งๆอยู่แล้วถ้าได้ทีนั้นก็ต้องรู้สึกเหมือนกันว่าไม่มีเลยทีนั้นก็ดีกว่าไม่มีเลยแต่ถ้าวิปัสสนากรรมฐานอาชุโกไม่มีเลยเตรียมมานานอยู่ไม่มีเลยสรุปว่ามันก็ใช่ไอ้นี่เองเลย စဉ်းစားဖို့လိုတယ်။တရားကျမ်းမှာပြောတာဟာသွားကြရှိတယ်မေးနေလိုက်တာဆိုအဲ့ဒါမျိုးပြောတာမဟုတ်ဘူးနော်။ကမ္မတ္တတအမ္မတ္တတမမေးမလျော့ဘူးဆိုတာဘာပြောတာလဲဆိုကုသိုလ်လုပ်ဖို့မမေးဘူးပြော။သင်ပြ။ကုသိုလ်ကောင်းမှုလုပ်ဖို့မမေးရဘူးတဲ့။ကံကောအာယုန်နေတဲ့စိတ်ကိုနှိမ့်ညွှန်ထားပြီးအလုပ်တွေနဲ့စိတ်ကိုနှိမ့်ညွှန်ထားပြီး เตรียมมาเนี่ยปฏิบัติอยู่แล้วว่ามันซึ้งดาวไม่ทราบอีกเสร็จปุ๊บเนี่ยอัปปมัตตะก็ขอไอ้หลุไปเลี้ยงดีเนี่ยปุ๊บอยู่อ่ะไม่ชีวาแต่ว่าแต่ว่าชีวาเราเราว่าจะไม่ชีวาอยู่ไอ้ปุ๊บแล้วอย่างพวกเราสู้ไอ้แค่กันอัปปมัตตะนะไม่อยากรู้เนี่ยเตรียมมาเนี่ยปฏิบัติอยู่ ကုသိုလ်ကောင်းမှုလုပ်ဖို့မမေ့ရဘူးဌာနကောင်းမှုလုပ်ဖို့မမေ့ရဘူးသီလဆောင်ဖို့မမေ့ရဘူးတရားဓမ္မနာအိမ်ဖို့ကံတရားအထောက်ဖို့အချိန်တိုင်းလေးနဲ့လုပ်လို့ဆိုတာလေမမေ့ရဘူးတဲ့ဟောကောင်းလိုက်တော့ဒီအချက်တွေကြီးပွားတုန်တဲ့ပုဂ္ဂိုလ်တွေအတွက်မှန်ကန်တဲ့အကြောင်းတရားတွေဖြစ်ရသော်ပြုတ်တဲ့ဒီအဲ့ဒီလိုပုဂ္ဂိုလ်ပြောတာ ญาณรู้คงได้ชื่อได้องค์สาอาจารย์อัญญาสติคงตะเรนนี่ล่ะโตแต่ตาในมาแล้วรู้สึกก็เนาะเออแล้วในที่ปุคคหะแล้วก็เราเนี่ยสอนได้แต่ว่าสันนิบุนายีวะแม่ปุคคตุผิดเนาะสันนิบุนายีวะแม่ตุโลลุปุคคตุผู้ผู้นี้เลยตุด้วยก็ยัดสอนญาณยีสุติตุอาจารย์อยู่ดีขอท่านเนี่ยพระญาณว่าเนี่ยไม่อีกอัจฉะคนละแจก มาทำวิโรจน์ในนั้นเจนโตโอโลกะเตโอนันตวะโตโลกะสีกวายิเวผิดๆธรรมะเยยะเวผิดๆโลกะวิริยะชื่อแม้นี่ดิลุมุยีกิตตะเวผิดๆสาวิตะเวผิดๆอุทธานะวะโตเตเตจรัสสอนให้ได้อย่างนั้นตติมะโตอโลโลกีสรุปฉิงสึกอาเตสวาตติฆาวิโรตติจีสวาและอโลโลกะเวน ทุกสิ่งกรรมก็ลุ้นๆอยู่สิเจตันชินเนี่ยอลุเนี่ยเอ๊ะตะชั่วเนาะอลุเนี่ยปฏิบัติอยู่มันตันชินเนี่ยปุ๊บมันตันชินนี่สรุปว่าที่โชว์โง่แก่ไปสรุปได้ใช่มั้ยมันตันชินหมดอุบาเวธรรมะเยียะลุบดีสรุปจริงๆเอ๊ะตะเกะสีระตันตันเนี่ยลุบดีเพียงพอพอรู้แล้วมันลุเนี่ยพอ တော်ရတဲ့ကကြီးတယောက်ပြောလို့ရေမန်းတယ်မလားပဲပြောရတော့เนาะတော်ရတဲ့ကကြီးတယောက်ကမန်းတေကဘုန်းကြီးတွေကနေတော်ရတဲ့ကကြီးတယောက်ပြောတယ်ဒီကကြီးညွန့်လာခဲ့ပါအောင်လားကျွတ်စီမှာအဝီစီးရေလေးပါလေတောက်ရတယ်အဝီစီးလေးတွေပေါ်လာတော့ဝီစီးလေးရေလေးပါလေတောက်အောင်ခေါ်တယ်အဲ့ဒီကကြီးကပြောလို့ဆိုရင်ရှင်ပြားတဲ့ တတိယတော့ကအရှင်ဘုရားတို့ကအမိစီးကြီးတောက်ကြပါတယ်တတိယတော့ကတော့ပေါက်ရမှာပဲဒါတတိယတော့ဘောပကနေပဲအဲ့ဒါမသာရှင်တဲ့ပုဂ္ဂိုလ်ကြီးသူပြီးတော့ပြောတယ်တတိယတော့ကဘောပကလည်းများတဲ့တော့ပေါက်ရမှာပါလေတော့ဒီတတိယဟုတ်ကဲ့အဲ့တော့သူသိကမှာဆိုသိရေးကြည့်တာတရားတော်နဲ့ပတ်သက်ပြီးတော့ ကောင်းမှုလုပ်တဲ့အခါမှာစဉ်းစဉ်းကြဲကြဲလုပ်တတ်ဖို့အမြဲတမ်းအကြည့်ကြည့်စဉ်းစဉ်းကြဲလုပ်လို့ကိုယ်ကျွတ်တဲ့လုံးပြီဆိုရင်အပြည့်အမြဲတမ်းချီ။ဟော
Manubandi, Vipandi Nyasabhyaya Lekhetama. Ahare was sunjwede kwek lirikul kwek lirikul. Mahano diyakade uswambhiyo, lindumare ne jirun lakranko, nese nangane was sunjwede. Ahare sunjwede jyamare akhajano bhalo dhonsari. Ahare makakhen, sausajari sahabhachare nishanmoyya. Sausajari karmaro kaliga, sahabu kalijwede sunnabhujiya sa. เราเรียกแก่อยู่กันด้วยโลกะเนี่ยอาจารย์อาจารย์ทั้งหมดไอ้บอกว่าตีได้อาจารย์ตีกันดีชะตีกันดีชะอะไรจึงกันนี้ก็คือท่านอาจารย์สอนอาจารย์ท่านว่าจะสายอ่ะก่อนหน้าก่อนหน้าท่านสอนอาจารย์ท่านว่าจะสายอ่ะแล้วก็อาจารย์สอนอาจารย์ท่านว่าจะสายอ่ะพอหมดอาจารย์ท่านจะแจ้งเจ้าได้กับอาจารย์ไม่มีตารางไม่มีก็คือว่าเนี่ย ยุบเยอะเนี่ยวีรมาแล้วก็จะตีไปเลยถึงแต่ละเมียก็เนี่ยวีเดียร์ข้าจะมาช่วยยังไงได้เอจีแต่เราเยอะสุดละทุกสิ่งกรรมเมื่อเยี่ยนเราเดินทางมาไม่ใช่เมื่อเดินเราไม่มีส่วนเลยใช่ไหมยังไงเด็ดขาดเลยข้ามเช็ดหมดนี่ทำมาการีโกลุเนี่ยเราไม่ใช่เงินเส้นเส้นสายตาเราดูดูอันนี้ฮัลโหล เส้นทางเนี่ยเรื่องว่าไม่รู้ที่เราเจอละอามาเนี่ยไม่เชื่อเป็นยังไงกูเนี่ยไม่รู้เลยสามีอะไรแต่มาจริงๆกูจะเลิกมุ่งที่เสียดเสียไปเรื่อยๆอยู่แล้วจะมาเชื่อกูเสียดเสียแต่ไม่รับเยอะหรอกเลยยาวเลยที่นั่นเป็นแบบนี้เพราะเสียดเสียยาวแล้วไม่รับเยอะเชื่อเสียดเสียรู้สึกเลยว่า สิ่งนั้นทำไม่ได้เพราะอะไรเพราะสิ่งนั้นทำไม่ได้แสดงว่าเราไม่ได้เรียนรู้คุยเอาเนี่ยเรียนรู้คุยเอาเวรนี้ก็เลยตัวเนี่ยเรียนได้เนี่ยเวรนะครับอาจจะเป็นส่วนตัวเตยันเป็นสิ่งง่ายแต่เนี่ยเราย้อนย้อนย้อนนะที่สิ่งนั้นเตยันเราเตยันเนี่ยเวทีว่ามันก็ จะเท่านั้นเนี่ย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 จะเท่านั้น
အဲ့ဒါမျိုးတော့မလုပ်နိုင်ဘူးပေါ့နာမည်ကတော့စီသန်းနဲ့ပဲဒီသန်းသန်းဒီသန်းဒါပေမဲ့ရောထားတယ်ဆိုလို့ရှိရင်မမြရရောထားမှန်းသိရတဲ့ရောင်းရင်ကတော့ဒါအဖြစ်ရှိတယ်ဓမ္မစီမူဖြစ်ဖို့အဲ့လိုဓမ္မစီမူမဖြစ်တာလေးနဲ့တသက်သာကလေးတဘဝသာကလေးနဲ့တဏှာမှာဒုက္ခရောက်တဲ့အလိုမျိုးကတော့ရှောင်သေးတယ်ပေါ့အဲ့ဒါလေးကမ္မကလေးပဲပြောဓမ္မစီမူတရားနဲ့တပွေးတဲ့ပုဂ္ဂိုလ်မျိုးဖြစ်ရမယ်ဒါအမှန်တမ်းအရေးကြီးတယ်နော်အေးဒါကြောင့်မလို့ဘယ်យ៉ាងလို့ဖြစ်ဖြစ်လောကစည်းဝေးအောင်မြင်ဖို့ပဲဖြစ်စီဓမ္မရေးရလုံးဆောင်တဲ့အခါမှာပဲဖြစ်စီဟောဒီအကြီးအသေးတွေမိမိတဏ္ဍာမရှိအောင်ကျူစာအထုတ်ကြရအောင်နော်အဲ့လိုကျူစာအထုတ်လို့ရှိရင်လောကမှာလည်းအောင်မြင်နိုင်ပါတယ်ဒီဘဝမှာလည်းအောင်မြင်နိုင်တယ်နောက်ဘဝမှာလည်းသွားတဲ့သူကြီးရောက်မယ်အဲ့တော့မြတ်စွာဘုရားကအာနတုဿမှာဆိုလို့ရှိရင်ဖိစက်ခုလူရဲ့လို့ဖြစ်လာလို့ရှိရင်ပညာမျက်စိနှလုံးရှိရမယ်တဲ့ပညာမျက်စိနှလုံးရှိရမယ်ဆိုတာအမြင်နှမျိုးရှိရမယ်အမြင်နှမျိုးဆိုတာဘာလို့လဲဆိုရင်အမြင်တစ်မျိုးကစီးပွားရှာတဲ့ပညာမျက်စိရှိရမယ်ကြောင်တရားနဲ့ဝေဒရားနဲ့အလိုလိုကြရမယ်ဟောတာစီးပွားရေးမျက်စိရှိရမယ်နောက်တစ်ခုကဘာလို့လဲပညာမျက်စိဆိုတာကုသိုလ်ရေးရဒါကအပြစ်ဖြစ်တယ်ဒါကအပြစ်မဖြစ်ဘူးဒါကကုသိုလ်ရတယ်ဒါကကုသိုလ်မရဘူးဆက်လို့ဖြစ်ဒါကလုံးတဲ့နဲ့ဒါကမလုံးတဲ့ဘူးလို့ပြီးတဲ့ပညာမျိုးလည်းရှိရပညာမျက်စိလည်းရှိရမယ်ဆိုတာကစိပွားတစ်မျိုးတည်းပဲမရှာရဘူး
ธรรมเยียแบกกันเนี่ยมันกันเนี่ยดีแล้วตีผู้รู้เลยรู้ที่รู้สึกถ้ารู้กว่ายอดน่ะรู้สิเนี่ยเนี่ยสิ่งนั้นอยู่ชื่ออ่ะสิบว่าชาได้อ่ะนะคือเอาผู้รู้ไปชาได้อ่ะนะไอ้ผู้รู้เนี่ยว่าดีกว่าแล้วมองมองว่าแล้วเอ๊ะโลกโลกเนี่ยสิบว่ายังยังสิ่งอะไรสิ่งที่รู้ตัวเยียธรรมเยียยังสิ่งที่รู้สึกเลยผู้รู้เลยอ่ะ ภาษาใดก็ไม่รู้เอ๊ะดีกว่าหรือดีกว่าก็ดีกว่าไม่น้องว่าผมก็ไม่รู้เรื่องชีวิตเลยเนาะเอ๊ะแต่จะว่ารู้ตุลุลุสระสันนิบุญญาอยู่กันไม่พอกูดีแล้วก็มาเมียเมียต่อชีวิตสันนิบุญญาอยู่กันไม่พอกูดีสันนิบุญญาอยู่ดีก็มีรู้กว่าน้าเจ้าช่องจังออกได้นั่นเช่นตรงนี้ไปสู้ชีวิตเนาะดีกว่ามาเล่นกองน้องว่ามาเล่นกอง พอว่าเสร็จก็มีหรือว่าสุสานอะไรคือบารมีที่ดังนั้นน้องบอกว่าเรียกเนี่ยอันนี้ยังชีเรื่องกุศลสิ่งไว้ชุดเรื่องกุศลเดี๋ยวมาดานานชีว่าเรื่องกุศลอยู่ที่ลูกชายนั่นเองแต่ยังไม่รู้แล้วก็มาที่เสียงสั่นเสียงอะไรคือดูเลยเสียงคือดูสุดแล้วยากอะไรยากอีกสิ พวกเราเนี่ยสาวกคุณดูเสียงนี่ชอบจังนะจีแต่เรื่องกูยังไงเนี่ยคุณดูดิสวัสดิ์อะคุณอาจารย์ช่วงกลางนี่เนี่ยที่เราดูจะมาในงานออกมาแต่ในมุมเราเลี้ยงเราแบบนี้ส่วนสัตว์ในไร่กับสังกัดเราดิสังกัดจวนอาจารย์ของเราสังกัดจวนเราเนี่ยไอ้ท่านเนี่ยเสียงแค่กันดิบอ๋อสังกัดเราดิจวนเราดิลูกเสียงแค่กันชิ้นดูไรท่านเนี่ย ไอ้สิ่งแค่มาชิ้นอยู่ตราบชิดเสกเล็กกว่ากูดูอยู่เลยไอ้ที่กูดูเนี่ยสอบยากแต่ข้าเอาตัวนี้กับปฏิบัติกูดูคอยสิ่งแค่มาชิ้นอยู่อยู่นี้เนี่ยนักจิตชนัยมาเลยเอากันไอ้ที่เรากูดูเสกเล็กกูเดชะกับมันดูดาวมาเลยที่กูดูเสกเล็กชิดเดียวสูงสิ่งทารีย์อาบุญยามี อ่าอะไรกูดูยังเอาเรื่องนี้ไปดูเนาะไอ้ตั้งแต่ช่วงนั้นเราดิ้นดีไปยาวเลยขนาดเราคิวจูสูรารุเดียแทงเงี้ยปีรารุชิคุวาชารารุเราได้สมุชิเนี่ยเนี่ยไอ้ที่กูดูบากูดูขอบุญอุตส่าห์กูดีนะเอาเดนิกาปีรารุชิคุวาชารารุเราได้สมุชิเนี่ยเนี่ยไอ้ที่กูดูบากูดูขอบุญอุตส่าห์กูดีนะเอาเดนิกาปีรารุชิคุวาชารารุเราได้สมุชิเนี่ยเนี่ยไอ้ที่กูดูบากูดูขอบุญอุตส่าห์กูดีนะเอาเดนิกาปีรารุชิคุวาชารารุเราได้สมุชิเนี่ยเนี่ยไอ
ကျူးရဲ့မှာမရှိဘူးတဲ့။ယူကယူရဲ့ကမောချီကြီးကိုချင်းကြီးခံရတဲ့အမျိုးမှဖြစ်ဖြစ်။ရှိ။ဒါကိုချီရဲ့အကျိုးလေးရှိခိုးတဲ့အကျိုးလေး။အေးဘုရားရန်တာကလေးကြွလာလို့ဘာမှမလဲလို့စဉ်းစားစိတ်ကူးတာ။မင်းတက်ခါကောင်းတဲ့နေ့ကပြိပရာရတယ်။ဖြစ်လျာဖြစ်လျာဝါမှာဘုလကူဩဇာအာဏာရှိတဲ့ကုသိုလ်မျိုးတွေလည်းအား။ ตุเจไล่ทานแล้วซึ้งซ้าอยู่ไม่ใช่ดีเลยหอกะเนาะมีนี่มาชื่อเป็นสีแดงอ่ะนี่ตัดเนี่ยเราไปชาพี่แล้วปู่ตาไล่ได้ส่วนรู้สิมหาโภคะตองตะนี้ก็ปริบราที่โหอู้เนี่ยผิดเลยอ่ะผิดเลยอ่ะกว่ามาที่ซิโอสะเพียวว่าเลยดูได้ตัดเนี่ยตุเจตัดเนี่ยเนี่ยล่ะอะยายีอยู่แล้วเนี่ยโหลแล้วก็สู้โหลอะก้องอยู่แล้วเนี่ยโหลแล้วก็สู้โหลกุญีได้แต่ก็ญาติสัญญาก็ ကောင်းကြီးဖြစ်စေညံ့နေဖြစ်စေနဲဒီဖြစ်စေညားနေဖြစ်စေထာအဓိကမဟုတ်ဘူး။သူတဲ့ဖြစ်စီကကောင်းတာဖြစ်စေညံ့တာဖြစ်စေနဲဒါဖြစ်စေညားတာဖြစ်စေအဓိကမဟုတ်ဘူး။အဓိကကဘာလို့ဆိုလို့ရှိရင်ကိုယ်စိတ်စင်ကြဘူးအဓိက။စိတ်ကလေးကိုပြင်ရမယ်။သူပြီးဆိုလို့ရှိရင်တက်ကိစ္ဆန္ဒနာဒေတိကလေးတစားထူပါဟုတ်လား။ ဒီကဲဒီကဲဒါတတိယဘုတက္ကိသန္ဒနာဒေတိတဏိဒသာတူပါစိတ်ဒီကတဝါဒါနာဒေတိစိတ်ထဲကညံ့ညံ့ညိုလိုထားပြီးတော့ပြူပါတဲ့သာဟာသာဒါနာဒေတိကိုယ်လက်ကလေးနဲ့ပြူပါတဲ့သူများကိုတခါတဲ့အလွယ်တကူသူများကိုလုတ်ခိုင်းတယ်မလို့ပါနဲ့ကိုလုံးနိုင်ကိုယ်လက်ကလေးနဲ့ကိုပြူပါအာဓမ္မဒေတိကိုဒေတိလူတဲ့အကျိုးဟာဘလောက်ပဲလူလူလူတဲ့ ကုသိုလ်ဟာဗာရှိကိုသိချာရပါပဲဆိုတဲ့ယုံကြည်ချက်ရှိရမယ်အမြင်ရှိရမယ်
เวลามาตั้งแต่มายาสอบยาลูกไหนลูกไหนก็ได้ทาบุทาเลยอ่ะอ๋อเอ็งดูดูไม่สนุกสิคนดูแก่ดูดีสมัยที่สมัยเชื่อสิยาดูแก่ตอนนี้ดูไม่เชื่อสิยี่ห้อไม่ได้ความแบบเชื่อสิแต่บุษย์สิสิ่งกูพิจารณาดีว่าดูดูสิแต่เจ้ามันดูยังสิเรื่องดูยังยังไม่ดีเราดูสิเลยสิดูแค่เด็กกูเลยกูเจอแล้วเนาะเออเราไม่ดูแค่เด็กกูกูสิยังไม่ดีเราดูแก่ยังสิเราไปยาอะไรเราไม่เชื่อหนังเออบรรลุได้เนาะยามนี้เราดูวิญญาณเรายามมาเว้ยรู้ได้ปีสุดเลยใช่ยามนี้เราดูได้ยามนี้เรายามเราชนะเลยเออเยี่ยมเลยกูบอกมันมุดดีเลยจ้ะโอ้คุณดูดิฮะสิขาดได้เลยใช่เราคุณเนี่ยยังไงที่รู้ได้การะดีสุดมาที่มหาโพธิ์กับเราจะดีกับที่เราดูดูเลยชื่อเรียกชื่อเรียกว่ามาชนะช่วยว่าเรื่องสุดสิ่งที่เราพูดยานเรื่องสุดคือยานเองนั่นก็คือว่าเราสุดเลยยานต่างหากเนี่ยคืออะไรสิคืออะไรก็คือว่าเราใช้ยอมได้ไหมยอมได้ไหมคุณที่จะนั่งเรียนเรียนเรียนมีแต่ยานกับสุสานกับเรียนละนะมหาเจ้าท้าวเจ้าก็เรียนละทุกเรื่องเลยเจ้าหน้าผู้นี้เนี่ยด้วยอย่างไรก็ตามที่เจ้าพยัญชนะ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 เจ้ามาเรียนสูตรเองก็เตรียมมาเนี่ยก็จะได้เบียร์กูยินดีมาเชิญเนี่ยเตรียมเบียร์มาเบียร์อะไรเชิญอะไรที่อะไรถ้าเบียร์ลูกก้าวหน้าถ้าที่ลูกไม่ลูกก้าวหน้าเตรียมอะไรอีสีนั้นถ้าที่ลูกอีสีนั้นเตรียมอะไรอีไม่สีนั้นถ้าจะอีไม่สีนั้นเตรียมอะไรกูดูกูอัดเลยเตรียมอะไรกูดูกูอัดเลยเนี่ยแต่เดี๋ยวกูยินดีนะเราเนี่ยมาเทียร์มาเนี่ยพัฒนาเลยเช่นเล่นอะไรไม่ได้เลยเจ้าสาวมหาปัญญาท้าวเนี่ยนี่ก็ดีกว่าทุกคนเลยแต่เดี๋ยวมหาปัญญาท้าวเนี่ยนี่ก็ดีกว่าทุกคนป้องกันเลยด้วยสิทางการเนี่ยด้วยเลยครับกูดูมาดูยังแต่เดี๋ยวกูดูอยู่ดียาเอาอยู่แค่ปีสุดสิจ้ามาดันเลยอะไรสันนิษฐานอยู่ว่าตุลุลุชิพุยจิตอ๋อคุณดูยาวอยู่ได้มาเนาะคุณดูยาวไม่อยู่ได้เลยสิไม่ยาวตุลุลุกยาลายเจ้าไม่เป็นคุณดูไม่อยู่ได้เลยหรือไม่ยาวลุกยังเอาคุณดูลุกแล้วเนี่ยแต่ไม่เอาคุณดูชินเลยปกติไม่ชินเลยชินเลยเอร่ายาวรู้คุณดูเอาคุณดูสุดาเบียมาชินอารมณ์สิงกุศลเข้ามาชินเลยมาท่านกูเสกมาชิดากูเสกจีนุบีกูเสกอภิเกษณ์เนี่ยก็รู้เลยกูดูสุรามอภิเกษณ์ดีกว่าความยั่งยืนตีได้เด็ดวันยาเลยเอรีตวันยาเลยที่มีเสกนั่นแหละมาเชกันละดาวเอ็ดที่อ่ะยามยามเชกีส่วนยามยามกูดูยามเอ็ดลุกเอลุโมกันเนี่ยตัวเราเสด็จอยู่เลยตัวเสด็จยามตัวกูดูยามยามเลยที่รู้เรื่องยามอุมาที่รู้เรื่องยามอุเอลุไม่สั่งกงงานมากงงานเนี่ยบางว่ามาใช่หรือวิญญาณวิสัยกุฎูสามเณรเนี่ยแรงเราไม่สั่งโชคดีเลยดูแลกุฎูยานาชีเดเลยปายาดีราดีปายาดีราเจญญาสุดเลยมีเงินเลยตุยเอกูจะเลยปุ๊กจะรับดูเลยด้วยชีปายาดีราเจญญามีเงินเยอะด้วยเราเรียกว่าคือสิ่งกุมารกันว่าเตรียมนายลูกที่ท้องงูจะท้องงูดูแลลูกเด็กหามาตอนที่อยู่เป็นสันตุภีร์ดูแลว่าอุสองที่เราลูกได้ออกมาลูกเองตัวกูจะเลยยินดีเลยกูเสียแรงเนี่ยสว่างเนี่ยสิ่งใดที่เตรียมจะดีจะรีดสันตุภีร์ลูกเองมียินดีกับเป็นสันไม่ทุกข์ภีร์เลยเข้าใจไหมเป็นสันกงงานก็เตรียมเวียนวิสัยเราเองนะจะอยากเนาะเวียนวิสัยกูดูเช่นมาเนี่ยก็แสดงจะย้ำมาเปล่าไอ้โอเดอร์ดูเองนะยินดีทุกเกณฑ์มือจะทำได้ตัวอันดูได้เลยตีแรกขาดจะรอไอ้ที่เวียนวิสัยก็แสดงจะย้ำมาภาษาอย่างเดียวเวียนวิสัยตัวมากชาวเรียนนักจีมาไม่มันยินดีนักมีจะทำเนี่ยใช่ยินดีเนี่ยก็เช่นเดียวผมไม่จะทำทุกปีเลยเด็กๆไม่จะทำผมยิ่งจะทำเด็กอนุรักษ์ที่ก็เป็นตัวอย่างตรงนี้ที่ที่ก้าวลุกเลยกูก็เป็นยีน่าก็เป็นมันยีมันเจ้าเชื่อความเชื่อเ
ชาญญะละไม่ใช่ปัญญาเนี่ยอธิบายไปมันพอนี่มันก็ได้ปัสสังโกนังก็โกนังเนี่ยธรรมะก็ชาญญะเอ้อเราจะว่าอยู่กันโลกนี้คือใต้เยชีใต้กิสสันดานะเดชิกิเลสตาตุยะเป็นสิทธิกัตวะสิทธิ์อาเตตะโยสิทธิ์ผู้เพียรสิ้นปีแล้วปุญญะเมตตาดาดานะเดชิโกฏะเนี่ยปุญญะเมอาตมนะเดชิโก ဒီရိုးရီအားဟာကားကရောက်လာမှာပဲလို့သိညင်တဲ့အသိဉာဏ်နဲ့ဒုရမေဒါကြောင့်လို့ကုသိုလ်ကောင်းမှုဆိုတာကိုယ်တိုင်လုပ်တတ်ရင်ကုသိုလ်ရတယ်စီးပွားရှာတတ်ရင်ပဋ္ဌာန်ရတာလို့ပဲကုသိုလ်ကောင်းမှုလုပ်တတ်လို့ရှိရင်ကုသိုလ်ရရမှာပါလေမလုပ်တတ်လို့ရှိရင်တော့ကုသိုလ်ကလဲပါနိုင်တယ်အေးဒါကြောင့်မလို့တရားချက်ကိုတို့ရင်ပြိတ္တတို့ဒီ ဘဝမှာသံဃာမုန်တိုင်းကြွယ်ပြီးကုသိုလ်လူများကိုအတူယူအားကြပါဒီလိုဘဝကိုသနာဆင်နိုင်အောင်ကိုယ်တိုင်ကိုယ်ရအကျင့်ကြံကြိုးကိုအားထုတ်နိုင်ကြပါစေကုန်သတည်းအာသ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 
ဒီတန်တပိပူဇာမြေတော်ပြည်သာအစေတောက်ဘုရားများတို့သည်သမုဒ္ဒရာပိညာပဲတွင်ရေပတင်တကယ်သို့ပြင်ဆင်လွင်ကြောင်းပင်များအောင်ပဲကြောင်းအကုန်သည်ဟောတုစစ်စစ်တပိဖြစ်ကြပါစေကုန်သတည်းအာသရမရာအိုခြင်းလဲကွာငါခြင်းလဲကင်းသိခြင်းလဲရှင်းသာသောနေဂာနာနေဂာဟုသောဣန္ဒြေရောသောသာရဝတ္တရာရှိခဲ့စိတ်ကောင်းဝိညာဉ်သူတော်ခြင်းများတို့သည်ယတုပါရမီအဆင့်ဆင့်မြင့်တယ်မြင့်၍မနှင့်ကုန်သည်ဆက်ရောက်တော်မူကြပါစေကုန်သတည်း